ຈັ່ງໃດພວກອັນນາກທ່ອງໄດ້ແດ່ລະ ຜູ້ມາໃໝ່ກໍດີ ໃສລະ ຂຶ້ນມາບໍ່ຮື ຫຼືວ່າເພິ່ນກຸມທ້ອງຢູ່ ຫຼືເມືອແລ້ວ ຢູ່ຕິ ນຶກວ່າເມືອແລ້ວ. ອົດເອົາ ບໍ່ຕ້ອງຟ້າວດອກ. ແລ້ວພວກເນນ ມີເທົ່າໃດແລ້ວ? ສອງ ສາມ ເນນສາມ. ຄຳວ່າພະພຸດທະເຈົ້າຕັດສະຮູ້ ຫຼືວ່າປັນຍານີ້ ທຳຄວາມເຂົ້າໃຈງ່າຍໆໂລດ ຢ່າໄປທຳຄວາມເຂົ້າໃຈຍາກ. ປັນຍາແປວ່າຮູ້ຕາມຄວາມເປັນຈິງ. ຄຳວ່າປັນຍານີ້ຄືຮູ້ຕາມຄວາມເປັນຈິງ ວ່າສິ່ງທັງຫຼາຍທັງປວງ ຮູບ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກ ໃນຮູບນີ້ກໍບໍ່ທ່ຽງ ໃນນາມນີ້ກໍບໍ່ທ່ຽງ ເອີ້ນວ່າຮູບກັບນາມ ເປັນຂອງບໍ່ທ່ຽງ ເປັນຂອງບໍ່ຈີລັງຢັ້ງຢືນ ເປັນຂອງບໍ່ໄດ້ແຊ່ຢູ່ຈັ່ງຊັ້ນ. ສຸກທຸກກໍບໍ່ທ່ຽງ ຄືຮູ້ຕາມຄວາມເປັນຈິງວ່າສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນກໍດັບເປັນທຳມະດາ ນີ້ໜຶ່ງເດ້. ແຕ່ວ່າເຮົາບໍ່ຂັດມ້າງ ບໍ່ຂັດແຍ້ງ ຄືເຮົາມັນຍອມຮັບແບບຊິໂລລາບ ແບບບໍ່ມີແນວຂັດຂ້ອງຄາ ແລ້ວໃຈເຮົາກໍສະຫງົບລົງແບບບໍ່ມີອາລົມຄວາມຮູ້ສຶກກະເຕື້ອງ ເວລາຄົນເວົ້າເລື່ອງໃດກໍຊ່າງ ນີ້ໜຶ່ງເດ້. ເຮົາວ່າປັນຍາ ແປວ່າຄວາມຮູ້ ຫຼືວ່າຮູ້ຕາມຄວາມເປັນຈິງ ຫຼືເຫັນຕາມຄວາມເປັນຈິງ ຮູ້ຕາມຄວາມເປັນຈິງ ເຫັນຕາມຄວາມເປັນຈິງ ແລ້ວກໍຍອມຮັບຕາມຄວາມເປັນຈິງ ຈິງໃຈພີ້ເດ້. ບໍ່ແມ່ນຍອມຮັບແຕ່ປາກ ແຕ່ວ່າໃຈບໍ່ຍອມເດ້. ຍອມຮັບໂດຍຄວາມຮູ້ສຶກນີ້ ບໍ່ມີຄວາມຂັດແຍ້ງ ບໍ່ຂ້ອງບໍ່ຄາເລີຍເດ້. ມັນວ່າປັນຍາກໍດີ ຄືຕັດສະຮູ້ນີ້ ຄືຕັດສະຮູ້ຄວາມຈິງນັ້ນແຫຼະ. ທຸກຄົນເກີດມາກະຕາຍ. ຄົນເກີດມາທຸກ ຫຼື ສຸກ ລ້ວນແລ້ວແຕ່ເກີດຂຶ້ນຈາກການກະທຳຂອງຕົວເອງ ມີມາແລ້ວໃນອະດີດຈົນເຖິງປັດຈຸບັນ ກໍວ່າໄປ. ນີ້ຄືມັນຍອມຮັບແບບນີ້ ຍອມຮັບ ບໍ່ມີແນວຂັດແຍ້ງ ບໍ່ມີແນວຂ້ອງ ບໍ່ມີແນວຄານະ. ສ່ວນການປະຕິບັດເຮົາໃນການທຳສະມາທິນີ້ ນັ້ນຄືພະຍາຍາມບໍ່ໃຫ້ຄວາມຄິດຂອງເຮົາແລ່ນອອກໄປຫາຜູ້ອື່ນ ໄປປຸງໄປແຕ່ງໄປນຶກ ຄືໃຫ້ມັນຢູ່ກັບປັດຈຸບັນໃຫ້ເປັນ ປັດຈຸບັນໃຫ້ໄດ້. ເອີ້ນວ່າທຳຈິດໃຫ້ມັນຕັ້ງໝັ້ນ ຕັ້ງໝັ້ນ ຕັ້ງໝັ້ນຢູ່ໃນຖານແຫ່ງຄວາມຮູ້ສຶກໂຕເອງ. ຄືເພິ່ນເລີຍເອົາສະຕິປັດຖານສີ່ນັ້ນແຫຼະເປັນເຄື່ອງເກາະເອົາໄວ້ ຍຶດເອົາໄວ້. ກາຍຄືເອົາລົມຫາຍໃຈນີ້ເປັນກາຍໃນກາຍອັນໜຶ່ງ, ເວທະນາຄືເອົາຄວາມຮູ້ສຶກອັນເກີດຈາກອາການປີຕິ ທີ່ມັນມີຄວາມນິ້ມນວນ ນິ້ມນວນຢູ່ໃນກາຍເຮົາເອງ. ຈິດກໍຄວບຄຸມຄວາມຮູ້ສຶກຢູ່ໃນກາຍນີ້ແຫຼະ. ທຳຄືສິ່ງທີ່ເຂົ້າມາກະທົບກະທັ່ງ ບໍ່ວ່າສຸກ ບໍ່ວ່າທຸກ ບໍ່ວ່າຮ້ອນ ບໍ່ວ່າໜາວ ແຫຼະ. ຢ່າໄປມອງ ຢ່າໄປມອງເລິກເກີນຄວາມເປັນຈິງ. ຄວາມເປັນຈິງກະນີ້ແຫຼະ ຮຽກວ່າຮູ້ຕາມຄວາມເປັນຈິງ ເຫັນຕາມຄວາມເປັນຈິງ ຍອມຮັບຕາມຄວາມເປັນຈິງ ແລະ ຈິງໃຈໃນການຍອມຮັບ ບໍ່ມີຂັດຂ້ອງຄາເລີຍ ວ່າຄວາມເຫັນຕົງ ຕົງຕາມຄວາມເປັນຈິງນີ້ເອງ. ຄວາມເກີດເປັນທຸກ ເກີດເປັນຫຍັງກະຊ່າງ ທຸກຄືເກົ່ານີ້ແໝ. ຄວາມແກ່ ເຈັບ ປວດ ປ່ວຍ ພັດພາກຈາກສິ່ງທີ່ຮັກ ແລະ ຕາຍ ເປັນທຸກ. ຖ້າເຮົາຍອມຮັບມັນບໍ່ທຸກດອກ ມັນທຳມະດາຢູ່. ບໍ່ສຸກພ້ອມ ບໍ່ທຸກພ້ອມ ຄືເປັນປົກກະຕິທຳມະດາ. ບໍ່ໄດ້ແລ່ນຫາທາງແກ້ວ່າເຮັດຈັ່ງໃດກູຊິອາຍຸຍືນ ເຮັດຈັ່ງໃດກູຊິບໍ່ຕາຍ ເຮັດຈັ່ງໃດກູຊິບໍ່ປ່ວຍເດ້. ມັນຍອມຮັບຕາມສະພາບຂອງມັນເລີຍ. ສາເຫດທຸກເພາະວ່າຢາກເນາະ ນີ້ ມັນເຫັນຕົວນີ້ມັນກໍຢຸດກຶກຫັ້ນຕົວະ. ຖ້າມັນຢຸດກຶກມັນກໍເປັນນິໂລດ ຄືມັນດັບຄວາມຄິດໃນຄວາມຢາກໄດ້ ຢາກດີ ຢາກມີ ຢາກເປັນເດ້. ແຕ່ວ່າຄວາມຄິດອື່ນໆມີຢູ່. ແຕ່ວ່າກໍຕ້ອງອາໄສໄປສາກ່ອນທີແລກ ເພາະວ່າເຮົາບໍ່ທັນໄດ້ຮູ້ ເຮົາບໍ່ທັນໄດ້ຮູ້ກະແສແຫ່ງຄວາມຄິດ. ເຮົາກໍເລີຍຫາວິທີວ່າເຮັດຈັ່ງໃດຈິດມັນຊິຕັ້ງໝັ້ນ ເພື່ອຊິເຫັນຄວາມຄິດມັນໄຫຼໄປດຸດດັ່ງສາຍນ້ຳ. ແຕ່ກີ້ມັນໄຫຼໄປນຳກັນເລີຍ ໝາຍເຖິງທັງຄວາມຄິດ ທັງອາລົມ ທັງຄວາມຮູ້ສຶກ ທັງຄວາມຢາກໄດ້ ດີ ມີ ເປັນ ໄຫຼໄປນຳກັນ ເລີຍບໍ່ຮູ້ສຶກໂຕວ່າເຈົ້າຂອງຜິດຫຼືຖືກ ບຸນຫຼືບາບ ດີຫຼືຮ້າຍ ສຸກຫຼືທຸກ ມີແຕ່ທະເຍີທະຍານຢາກນະ. ແຕ່ກີ້ມັນເປັນແບບນັ້ນ ກໍເລີຍຕ້ອງຫາວິທີຝຶກໃຫ້ມັນເກີດສະມາທິ ເອີ້ນວ່າຈິດຕັ້ງໝັ້ນ. ເມື່ອມັນຕັ້ງໝັ້ນແລ້ວ ມັນກໍຊິເຫັນຄວາມຄິດໄຫຼໄປນັ້ນເອງ. ນັ້ນແຫຼະ ໄຫຼໄປກັບຄວາມກະທົບກະທັ່ງຕ່າງໆນັ້ນແຫຼະ ໄຫຼໄປກັບຕາທີ່ເຫັນຮູບໃນບຸກຄົນສັດສິ່ງຂອງ ຫູໄດ້ຍິນສຽງ ຈະມູກໄດ້ກິ່ນ ມັນຮູ້ຊື່ໆວ່າຫອມວ່າເໝັນ ເນີ້ຍ ຖ້າຄົນທີ່ມີສະມາທິແລ້ວ ຄືຫາວິທີຢູ່ໃນປັດຈຸບັນນະຂະນະ ເລີຍວ່າປັດຈຸບັນນະຂະນະຄືລົມຫາຍໃຈເຂົ້າອອກກໍວ່າ ປັດຈຸບັນນະຂະນະຄືອາການປີຕິເກີດ ທີ່ເຮົາມາຕັ້ງເອົາໄວ້ລະຫວ່າງ ທຳຄວາມຮູ້ສຶກໂຕລະຫວ່າງກາງຄິ້ວກໍວ່າ ນັ້ນແຫຼະເອີ້ນວ່າສະມາທິ ຫຼື ຈິດຕັ້ງໝັ້ນ ຕັ້ງໝັ້ນແບບນີ້ ເອີ້ນວ່າຢູ່ໃນປັດຈຸບັນກໍວ່າ ກໍຖືກ. ສ່ວນຜູ້ບໍ່ທັນໄດ້ເຂົ້າໃຈວິທີການຝຶກຫັດປະຕິບັດ ເພິ່ນເລີຍເອີ້ນວ່າມັກມີອົງແປດ. ຫົນທາງນີ້ເປັນຫົນທາງເດີນແຫ່ງຄວາມບໍລິສຸດແປດຢ່າງ ຫຼືວ່າມີຄວາມເຫັນຖືກຕ້ອງຕາມຄວາມເປັນຈິງ ຈັ່ງຊີ້. ເນີ້ຍ ຖ້າເຮົາເຫັນຖືກຕ້ອງຕາມຄວາມເປັນຈິງແລ້ວ ການດຳລິ ດຳລິແປວ່າຄິດຄືກັນນັ້ນແຫຼະ. ຄິດຂຶ້ນໃນຂະນະປັດຈຸບັນທີ່ຕາ ຫູ ຈະມູກ ລີ້ນ ກາຍ ໃຈ ເຫັນຮູບ ລົດ ກິ່ນ ສຽງ ແລ້ວມັນກໍຄິດຕາມຄວາມເປັນຈິງ ບໍ່ໄດ້ຄິດແບບເໜືອຈິນຕະນາການອີ່ຫຍັງ. ສຳມາວາຈາກໍເລີຍເວົ້າຄວາມຈິງ ກຳມັນໂຕກໍເລີຍກະທຳຕາມເປັນຈິງ ອາຊີໂວກໍປະກອບອາຊີບສຸດຈະລິດຕົນເອງ ບໍ່ເປັນໄປດ້ວຍຄວາມບຽດບຽນໃຫ້ຜູ້ໃດເດືອດຮ້ອນ ເສຍຊີວິດຊັບສິນພ້ອມ. ສຳມາວາຍາໂມ ຄວາມພຽນພະຍາຍາມປະກອບໂດຍຄວາມເປັນຈິງ. ສຳມາສະຕິ ນຶກເຖິງແຕ່ຄວາມຈິງ. ສຳມາສະມາທິ ຈິດຕັ້ງໝັ້ນເອງນັ້ນແຫຼະ. ເປັນທັງເບິດນີ້ເລີຍເອີ້ນວ່າສຳມາສະມາທິ. ລວມຕັ້ງແຕ່ອັນທີ 1 ຈົນເຖິງອັນທີ 8 ນີ້ ໄປລວມລົງໝົດນີ້ ຕັ້ງໝັ້ນໄວ້ແລ້ວ ໂດຍດີແລ້ວ ໂດຍຊອບແລ້ວ ຕາມຄວາມເປັນຈິງແລ້ວ. ຫຼາຍ ກໍບໍ່ແມ່ນຂອງຍາກ ແຕ່ເຮົາທຳຄວາມເຂົ້າໃຈເອົາແບບນີ້ແຫຼະ ມັນກໍແຄ່ນີ້ໜຶ່ງ. ເພິ່ນຕັດສະຮູ້ອະລິຍະສັດສີ່ ກໍສະແດງວ່າຕັດສະຮູ້ຄວາມຈິງ ເຫັນຕາມຄວາມເປັນຈິງ. ມັນກະທຸ່ມລົງໄປໃສ່ອະນິດຈັງອະນັດຕາ ຫາຄວາມຈີລັງຢັ້ງຢືນບໍ່ໄດ້ ຫາຄວາມທ່ຽງແທ້ບໍ່ໄດ້ ທຸກຢ່າງເກີດ ທຸກຢ່າງດັບ ບໍ່ມີຫຍັງແຊ່ຈັ່ງຊັ້ນ. ມາຍ່ອນຍໍໃຫ້ເກີດອີກແບບໜຶ່ງ ຄືໄນຍະໜຶ່ງ ຄືວ່າຮູບກັບນາມ ຄືຮູບຮ່າງກາຍເຮົານີ້ ຮູບ ເອີ້ນວ່າຮູບ ນາມກໍຄືເວທະນາ ສັນຍາ ສັງຂານ ວິນຍານ ນັ້ນແຫຼະ ນາມ ເປັນຄວາມຮູ້ສຶກ. ສະຫຼຸບລວມຄຳວ່ານາມນີ້ຄືຄວາມຮູ້ສຶກພໍໃຈກັບໄມ່ພໍໃຈ ຫຼືສຸກກັບທຸກນັ້ນເອງ. ສ່ວນຮູບນີ້ມັນເບິ່ງງ່າຍໆດອກ ຜູ້ໃດກໍເກີດມາຕາຍແນ່. ສິ່ງໃດສິ່ງໜຶ່ງ ຕົ້ນໄມ້ກໍເກີດມາ ກໍເກີດມາຕາຍນັ້ນແຫຼະ. ຊ້າງ ມ້າ ວັວ ຄວາຍ ເກີດມາຕາຍແລ້ວ ຊິຕາຍໂດຍວິທີໃດກໍຊ່າງ ຄືຕາຍ ຄືແຕກ ຄືດັບ ຄືສູນສະຫຼາຍໄປ. ນີ້ ຕົວນາມກໍຄືຕົວໃຈ ເອີ້ນຮູບກັບນາມ ຄວາມຮູ້ສຶກ. ຖ້າເຮົາບໍ່ມີຄວາມຮູ້ສຶກໃນຄວາມສຸກຫຼືທຸກ ຫຼືໄດ້ດີມີເປັນ ເພາະວ່າເຮົາເຂົ້າໃຈ ເຮົາຍອມຮັບໃນຄວາມບໍ່ຈິງ ບໍ່ຈີລັງຢັ້ງຢືນ ຍອມຮັບໃນສິ່ງໃດສິ່ງໜຶ່ງເກີດເປັນທຳມະດາ ສິ່ງນັ້ນດັບເປັນທຳມະດາ. ເວທະນານີ້ນາມ ຄວາມຮູ້ສຶກສຸກຫຼືທຸກ ຫຼືອຸເບກຂາກໍຊ່າງ ຫາຄວາມຈີລັງຢັ້ງຢືນບໍ່ໄດ້ ມີແຄ່ເກີດກັບດັບນັ້ນ. ສັນຍາ ຫາຄວາມຈີລັງຢັ້ງຢືນບໍ່ໄດ້ ບໍ່ແມ່ນວ່າຊິຈຳແຊ່ໄດ້ແຕ່ເລື່ອງດຽວ. ຫຼາຍເລື່ອງ ບາງເລື່ອງກໍຈຳບໍ່ໄດ້. ຄວາມຄິດປຸງແຕ່ງນີ້ ຫັງແລ້ວເລີຍ ສັງຂານ ຊິຄິດແຊ່ຢູ່ເລື່ອງດຽວກໍບໍ່ແມ່ນອີກ ຄິດໄປເລື້ອຍໆ ຫາມັນຢຸດບໍ່ໄດ້. ແຕ່ວ່າໃນຄິດນັ້ນ ຖ້າຄົນຮູ້ທັນແລ້ວ ບໍ່ມີອາລົມຄວາມຮູ້ສຶກໃນຄິດ ໃນຄວາມຄິດ ວິນຍານມັນກໍຮັບຮູ້ຄວາມຮູ້ສຶກພໍໃຈກັບໄມ່ພໍໃຈ ແລ້ວກໍຈົນເຖິງວ່າອຸເບກຂາເວທະນາ ເວທະນາສາມ ຕໍ່ມາເລິກເຂົ້າໄປໃນຫັ້ນ ເອີ້ນວ່າສັງຂາຮູເປກຂາຍານ. ບັດນີ້ເລິກເຂົ້າໄປ ເວທະນາສາມນີ້ມາລວມລົງຕົງວ່າວິນຍານໝາຍເຖິງໃຈ ຄວາມຮູ້ສຶກຂອງຄົນເຮົາສາມຢ່າງ ພໍໃຈ ໄມ່ພໍໃຈ ກັບເສີຍໆຢູ່ ເພາະວ່າມັນບໍ່ທັນກະທົບ ມັນບໍ່ທັນໄດ້ປະທະກັນ. ຖ້າມັນກະທົບ ຫຼື ປະທະກັນແລ້ວນີ້ ທ ຖ້າມັນບໍ່ມີຄວາມຮູ້ສຶກອີ່ຫຍັງເລີຍ ຄວາມສຸກ ແລະ ທຸກ ພໍໃຈບໍ່ພໍໃຈອີ່ຫຍັງ ເອີ້ນວ່າຮູ້ເທົ່າທັນຄວາມຄິດກໍວ່າ ຮູ້ເທົ່າທັນສັງຂານກໍວ່າ ຮູ້ເທົ່າທັນ ຫຼື ຮູ້ທັນສັງຂານອັນເປັນຮູບປະທຳຄືຮູບ ຜູ້ໃດກໍເກີດມາຕາຍ ຫຼືວ່າຄົນທີ່ເຮົາຮັກຕາຍນີ້ ຖ້າຜູ້ຮູ້ທັນແລ້ວກໍເປັນທຳມະດາເດ້ ບໍ່ໄດ້ໂສກເສົ້າເດ້. ພໍ່ແມ່ຕາຍຈັ່ງຊີ້ກໍທຳມະດາ ນີ້ເອີ້ນວ່າຮູ້ທັນຮູບແລ້ວ. ຮູ້ທັນນາມກໍຄືຮູ້ທັນຄິດນັ້ນເອງ. ເພື່ອບໍ່ໄປກໍ່ເກີດຄວາມຮູ້ສຶກພໍໃຈບໍ່ພໍໃຈ ເສຍໃຈບໍ່ເສຍໃຈ ສຸກຫຼືທຸກ ບໍ່ມີ. ເລີຍເອີ້ນວ່າຮູ້ທັນສິ່ງທັງຫຼາຍທັງປວງ ກໍວ່າ ເວົ້າອີກສັບໜຶ່ງວ່າມັນກໍເປັນຈັ່ງຊັ້ນຂອງມັນຫັ້ນແຫຼະ ທີ່ເຂົາເຈົ້າເອົາມາເວົ້າຕະຖະຕາ. ເອົາ ກໍມັນກໍເປັນຈັ່ງຊັ້ນຂອງມັນ ເຮົາຊິໄປບັງຄັບຫຍັງກັບມັນໄດ້? ຊິໃຫ້ມັນເປັນໄດ້ດັ່ງໃຈເຮົາ ມັນເປັນໄປບໍ່ໄດ້ ເພາະວ່າມັນເປັນຂອງມັນແບບນັ້ນ ທຳມະຊາດເປັນແບບນັ້ນ. ນີ້ຄືປັນຍາ ເອີ້ນວ່າຮູ້ຕາມຄວາມເປັນຈິງ ບໍ່ຂັດ ບໍ່ຂືນ ບໍ່ຝືນ ບໍ່ຫຍັງ. ສັງເກດຄວາມຮູ້ສຶກເຈົ້າຂອງໂລດບາດນີ້. ຄົນເຮົາບໍ່ມີ ຄືແວ່ນສ່ອງທຳ ກໍເລີຍວ່າແວ່ນສ່ອງທຳ ທີ່ມັນຕີກັບຄືນມາວ່າເຮົາມີຄວາມຮູ້ສຶກຫຍັງ ຫຼືບໍ່ມີເສຍເລີຍ. ເອົາຕົວນີ້ມາເປັນເຄື່ອງຢືນຢັນວັດຜົນຂອງຕົນເອງເອົາເດ້ ເອົາຄວາມຮູ້ສຶກນັ້ນແຫຼະ. ນັ້ນແຫຼະ ຕໍ່ມາເພິ່ນຈຶ່ງວ່າມີວິທີການເຮັດສະມາທິເພື່ອໃຫ້ເກີດຈິດຕັ້ງໝັ້ນໃນປັດຈຸບັນນະຂະນະ. ບໍ່ໃຫ້ມັນໄຫຼໄປອະດີດອະນາຄົດ. ຄົນເຮົາຄິດເຖິງອະດີດເບິດ ຄິດເຖິງເລື່ອງເກົ່າໆ ຄົນເກົ່າໆ ຄົນໃໝ່ມັນບໍ່ທັນໄດ້ພໍ້ດອກ ມັນຄິດບໍ່ອອກດອກ. ສັງເກດເບິ່ງ ຄິດເບິ່ງດີໆເດີ. ເຮົາບໍ່ຄິດວ່າເຮົາຊິພໍ້ກັບຜູ້ນີ້ແຕ່ກີ້ ແຕ່ວ່າຄິດອັນແຕ່ອະນາຄົດເລີຍ ເປັນໄປບໍ່ໄດ້. ມັນຕ້ອງຄິດເຖິງອະດີດສາກ່ອນ ມັນຈັ່ງປຸງແຕ່ງໄປ ປຸງແຕ່ງໄປກໍປຸງແຕ່ງໄປໃນອະດີດ. ຄືຮັກຄົນຜູ້ນີ້ ຢາກເປັນແບບນັ້ນແບບນີ້ກັບຄົນຜູ້ນີ້ ກໍຄິດໄປ ແລ້ວວາງແຜນໄປຊື່ໆເດ້. ເຮົາບໍ່ຄິດໄດ້ວ່າເຮົາຊິມາພໍ້ຜູ້ໃໝ່. ເຂົ້າໃຈບໍ່ ພະຍາຄອນ? ຄິດອອກຢູ່ບໍ່ແຕ່ກີ້? ເອົາ ເຈົ້າຍ້ອນຫຼັງໄປຈັກ 10 ປີຄືນຫຼັງ ເຈົ້າຄິດວ່າເຈົ້າຊິພໍ້ຫຼວງພໍ່ຢູ່ບໍ່? ນັ້ນ ຄິດເຖິງອະນາຄົດ ມັນຄິດເປັນຢູ່ບໍ່? ຄິດບໍ່ເປັນ ມັນບໍ່ໄດ້ຄິດວ່າຊິພໍ້ເດ້. ແລ້ວ ຈັ່ງຊັ້ນແຫຼະ ເລີຍວ່າຄົນເຮົາມັນກໍຄິດເຖິງອະດີດ ອັນເກົ່າໆ ປຸງເລື່ອງເກົ່າໆ ເປັນໄປແບບເກົ່າໆ ຢາກໃຫ້ເປັນແບບນັ້ນແບບນີ້ ດັ່ງທີ່ເຈົ້າຂອງຢາກໃຫ້ເປັນ. ເລີຍເອີ້ນວ່າອະດີດກັບອະນາຄົດຄືສິ່ງດຽວກັນ. ມັນກໍຄິດເຖິງເລື່ອງເກົ່າໆ ອາລົມເກົ່າໆ ຄວາມຮູ້ສຶກເກົ່າໆ. ແລ້ວເໝືອນກັນກັບຄິດເຖິງຄົນ ກໍຄິດເຖິງຄົນເກົ່າໆ ແລ້ວບໍ່ຄິດເຖິງຄົນໃໝ່ໄດ້ດອກ. ເອົາ ບໍ່ໄດ້ຄິດອອກຄົນໃໝ່ນີ້ ກໍມັນບໍ່ທັນໄດ້ເຫັນ ມັນຊິໄປຄິດອອກຈັ່ງໃດ? ຕະກີ້ກໍບໍ່ໄດ້ວ່າຊິເຫັນພໍ່ໃຫຍ່ສິນເດ້ລະເນາະ ມັນຄືເຫັນຊັ້ນ. ຈັ່ງຊັ້ນແລ້ວ ຈຶ່ງວ່າເຮົາຈຶ່ງເອົາປັດຈຸບັນ ຢູ່ປັດຈຸບັນ. ວິທີຝຶກການຢູ່ກັບປັດຈຸບັນຄືການຊົງຊານ ຈະເລີນຊານ. ບາງຄົນກໍຢູ່ກັບລົມຫາຍໃຈ ບາງຄົນກໍຢູ່ກັບອາການປີຕິປາໂມດ. ເຮົາຕ້ອງການກໍຄືຢາກໃຫ້ທຸກຄົນຢູ່ກັບຄວາມປີຕິປາໂມດ ເພາະນັ້ນເປັນອາຫານໃຈ ເພາະນັ້ນເປັນອາຫານຂອງໝູ່ພົມທັງຫຼາຍ. ພົມທັງຫຼາຍຍ່ອມກິນອາຫານອັນນີ້. ປີຕິນັ້ນເປັນອາຫານຂອງໝູ່ພົມ. ແມ່ນເຮົາຊິອົດເຂົ້າອົດນ້ຳໄປມື້ເທົ່າໃດກໍຊ່າງ ຖ້າເຮົາຮູ້ຈັກຕົວນີ້ແລ້ວນັ້ນ ມັນບໍ່ໄດ້ອິດໂລຍອີ່ຫຍັງດອກ ເປັນທຳມະດາ. ຫຼາຍອັນຫຼາຍຢ່າງຢູ່ດອກ ຂະໜາດເລື່ອງຂອງພະພຸດທະເຈົ້າ ມານມາຂັດຂວາງໃນຫົນທາງບິນທະບາດຂອງເພິ່ນ ມານປະລະນິມນັ້ນແຫຼະ ຜູ້ເກົ່ານັ້ນແຫຼະ ເພິ່ນເປັນຄົນຮູບຮ່າງໜ້າຕາຄົມສັນ ຮູບຫຼໍ່ຢູ່ ແຕ່ວ່າຜິວຄ້ຳ ເພິ່ນນີ້ ທາງໄປບິນທະບາດ ມັນຮູ້ຢູ່ວ່າຄົນໃນໝູ່ບ້ານນາລັນທານັ້ນ ຊິມາລໍໃສ່ບາດພຸດທະເຈົ້າ ແປງເປັນເສືອມັນ ແປງເປັນສິງໂຕມັນ ແປງເປັນຄວາຍປ່າມັນ ມາໄລ່ຊົນຄົນໃຫ້ຄົນແຕກກະເຈິງໜີ. ແຕ່ວ່າພຸດທະເຈົ້າເພິ່ນກໍບິນທະບາດເປັນປົກກະຕິ ແມ່ນຊິໄດ້ຫຼືບໍ່ໄດ້ກໍຊ່າງ ເພິ່ນກໍກັບມາໃນທີ່ຂອງເພິ່ນ ມື້ນັ້ນບໍ່ໄດ້ສັນ. ມານມັນກໍມາທຳທ່າຫົວເຣາະເຍາະຂຶ້ນເລີຍ ທຳທ່າຫົວເຣາະເຍາະວ່າເພິ່ນຊິເມື່ອຍຊິອິດຊິໂລຍ ທ່ານຄົງຊິລຳບາກເລື່ອງອາຫານນະ ເຮົາໄມ່ໄດ້ລຳບາກເລື່ອງອາຫານເສຍເລີຍ ເພາະເຮົາມີອາຫານຂອງເຮົາຢູ່ແລ້ວ. ແມ່ນມານທັງຫຼາຍ ແມ່ນເທ ວະດາອິນພົມທັງຫຼາຍກໍບໍ່ອາດສາມາດຂັດຂວາງແຫຼ່ງອາຫານແຫ່ງລາວໄດ້ ເພາະລາວມີປີຕິເປັນອາຫານ. ເຂົ້າໃຈບໍ່ລະ? ເພິ່ນມີປີຕິເປັນອາຫານ ນັ້ນ ເປັນສິບໆຄັ້ງເດ້ ບໍ່ແມ່ນແຄ່ນັ້ນເດ້. ບັດນີ້ ບາງທີກໍດົນບັນດານ ດົນບັນດານໃຫ້ເກີດຝົນຕົກລົມ ເທິງຝົນຕົກຝົນລົມ ຄົນກໍຢ້ານຝົນຢ້ານລົມໜີ ຈັກວ່າລະ ຈັ່ງຊັ້ນແຫຼະ. ແລ້ວພະພຸດທະເຈົ້າກໍເວົ້າອັນເກົ່ານັ້ນແຫຼະ ເພາະເຮົາມີຫຍັງ ປີຕິເປັນກະລິງຄະລາວາຫານ ອີ່ມເອີບ ປາໂມດຢູ່ຈັ່ງຊັ້ນຕະຫຼອດ. ຂຶ້ນຊື່ວ່າຕະຖາຄົດເປັນຜູ້ໄມ່ຫິວແລ້ວນີ້ນະ. ນີ້ທາງຮ່າງກາຍເພິ່ນກໍກິນປີຕິເປັນອາຫານນີ້ນະ. ສ່ວນໃຈເພິ່ນບໍ່ມີແນວກິນແລ້ວເດ້ ເພາະເພິ່ນບໍ່ຢາກຫຍັງອີກ ເຂົ້າໃຈບໍ່ນີ້? ເພິ່ນບໍ່ໄດ້ສະແຫວງຫາອີກແລ້ວເດ້. ສ່ວນອັນເລື່ອງອັນຊິໄປຕັນຫາຫຍັງມັນບໍ່ມີແລ້ວແຫຼະ ເປັນສິບໆຄັ້ງ. ແມ້ກະທັ່ງວ່າສຸປະພຸດທະນີ້ ຂວາງທາງບິນທະບາດພຸ້ນ ຂວາງທາງບິນທະບາດ ໄປກິນເຫຼົ້າເມົາຢາ ສຸປະພຸດທະ ໃຫ້ເວົ້າແລ້ວກໍວ່າ ພໍ່ເຖົ້າກໍວ່າ ວ່າອາກໍວ່າ ເພາະວ່າຕະກູນດຽວກັນເນາະ. ເອົາ ກໍເອົາກັນເອງຫັ້ນນະ ແມ່ນບໍ່ລະ? ຕະກູນດຽວກັນເອົາກັນເອງນັ້ນແຫຼະ. ຄຽດ ຄຽດວ່າຖິ້ມລູກສາວເພິ່ນນະ ກໍໄປຂວາງທາງບິນທະບາດເພິ່ນ ໃຫ້ໝູ່ທະຫານກິນເຫຼົ້າເມົາຢາກັບເພິ່ນເອງລະ ຂວາງບໍ່ໃຫ້ໄປບິນທະບາດ ຍ່າງລັດຊ້າຍ ຍ່າງລັດຂວາ ຍ່າງ ເຖິງເວລາເພິ່ນກັບ ເພິ່ນກໍກັບ ເພິ່ນກໍໄປຢູ່ກັບອາການປີຕິເພິ່ນຄືເກົ່າ. ຄັ້ງທີໜຶ່ງ ຄັ້ງທີສອງ ຄັ້ງທີສອງເພິ່ນເຕືອນເດ້ ບອກວ່າ ມະຫາບໍພິດ ຢ່າເຮັດຈັ່ງຊັ້ນເຖາະນະ ໂທດຊິເກີດແກ່ທ່ານເອງເດ້. ໂທດອັນໃດ? ຄົນພວກໂງ່ໆຈັ່ງຊີ້ ມີຍົດຖາບັນດາສັກ ແລະ ອຳນາດ ວາສະໜາມີມາເຖິງແລ້ວ ແຕ່ວ່າບໍ່ສົມຄວນກັບສິລິຢ່າງເຮົາ ພຸ້ນເດ້ ອ້າງເດ້ ອ້າງວ່າເຈົ້າຂອງນັ້ນເປັນມະຫາລາດ ເປັນກະສັດຜູ້ຍິ່ງໃຫຍ່ ຄອງທັງສອງເມືອງ ເມືອງເທວະທະຫະກັບກະບິລະພັດ ແມ່ນບໍ່ລະ? ເມືອງເກົ່າຄືເມືອງເທວະທະຫະກັບກະບິລະພັດນີ້ ພໍ່ໃຫຍ່ສຸໂທທະນະເພິ່ນຕາຍແລ້ວ ແລ້ວກໍຕາຍ ຄົນກໍລືໜີໄປຫາບວດເບິດແມ. ສາລະພັດແຕ່ຊິເວົ້າໃສ່ເພິ່ນ ເພິ່ນກໍຟັງຊື່ໆເດ້. ເຂົ້າໃຈບໍ່? ເພິ່ນວ່າຟັງຊື່ໆ ແຕ່ໄມ່ຄິດໄມ່ນຶກປຸງແຕ່ງໃນສິ່ງໃດ ມີແຕ່ຍັງຄວາມສະຫຼົດສັງເວດເວທະນາ ເວທະນາໃນຊາດ. ຖ້າຜູ້ນີ້ປ່ຽນໃຈມາຟັງທຳນ້ອມເຂົ້າໄປນີ້ ມີສິດບັນລຸເດ້. ແຕ່ວ່າເສືອກບໍ່ປ່ຽນຕິ. ນີ້ຄັ້ງທີສອງເພິ່ນກໍກັບໄປ ເພິ່ນກໍກິນປີຕິເປັນອາຫານເໝືອນເດີມນັ້ນແຫຼະ. ຄັ້ງທີສາມທີ່ເພິ່ນທຳນາຍບັດ ອີກ 7 ວັນ ຄົນຜູ້ນີ້ຊິຖືກແຜ່ນດິນສູບ ແມ່ນບໍ່ລະ? ເພິ່ນກໍພາກັນຫົວເລາະເຍາະເຍີ້ຍ ຂົບຂັນຕະຫຼົກເຮຮາໄປ ຊິແຜ່ນດິນສູບ ຕາຍ ເຮົາໄປຢູ່ປາສາດເຈັດຊັ້ນພຸ້ນ ນັ້ນ. ເທົ່ານັ້ນແຫຼະ. ແຕ່ວ່າພຸດທະເຈົ້າເວົ້າຄຳໃດເປັນຄຳນັ້ນເດ້ ເອການາມະກິງ ໜຶ່ງບໍ່ມີສອງເດ້. ມັນກໍກັບໄປ ເພິ່ນກໍໄປຫາບິນທາງໃໝ່. ຮອດມື້ທີເຈັດຕິ ເພິ່ນເຕືອນທະຫານໄວ້ເດ້. ໜຶ່ງມື້ ສອງມື້ ສາມມື້ ຫ້າ ຫົກ ຮອດມື້ທີເຈັດແລ້ວ ສູເອີຍວ່າ ເກີດຫຍັງຂຶ້ນກໍຊ່າງ ສູຈະຕ້ອງບອກກູດີໆ ຕ້ອງບອກກູ ຕ້ອງພະຍາຍາມເຕືອນໃຫ້ດີໆວ່າ ຢ່າໃຫ້ກູລົງໄປຢຽບດິນ ແຜ່ນດິນຊິສູບ ແລ້ວກໍລະ ຈັ່ງຊັ້ນລະ ຂຶ້ນໄປຢູ່ປາສາດຊັ້ນທີເຈັດ ທະຫານແຕ່ລະຊັ້ນ ແຕ່ລະຊັ້ນ ຢ່າງແໜ້ນໜາຖາວອນເດ້ ບໍ່ໃຫ້ລົງມາຕາມບັນໄດແຕ່ລະຊັ້ນ ແຕ່ລະຊັ້ນນັ້ນນະ. ແລ້ວຮອດມື້ທີເຈັດຕິ ມ້າໂຕເພິ່ນຫວງທີ່ສຸດ ມ້າ ເພິ່ນຫວງ ເອົາມ້າໂຕນີ້ມີຜູ້ດຽວ ຄືເອົາຢູ່ໄດ້ຄືເພິ່ນເອງ ມັນພະຍົດຕິ ມັນກໍໂດດສັກກະຍົງໂຂງເຂງ ຖີບພຸ້ນຖີບພີ້ ຜູ້ໃດກໍເອົາບໍ່ຢູ່ຕິ ເພິ່ນກໍຫຼົງລືມສະຕິ ເພິ່ນບໍ່ຄິດເຖິງເດ້ຊັ້ນ ເວລາເພິ່ນບໍ່ຄິດພໍ້ວ່າມື້ທີເຈັດນີ້ຊິຖືກແຜ່ນດິນສູບ. ສ່ວນຄົນລ້ຽງມ້າກໍຢາກໂມໂຫແດ່ຕິ ເພິ່ນຫວງມ້າເພິ່ນເນາະ ຢາກໂມໂຫ ຢາກຂັນ ຢາກຕີມັນຫັ້ນນະ ຢາກຂັນຄໍໄວ້ດີໆ ແລ້ວຢາກສັ່ງສອນ ຢ່າເຮັດມ້າເຮົາ ຫຼົງ ຟ້າວລົງມາຕິ ທະຫານພວກນັ້ນກໍຫຼົງ ພວກນັ້ນຄືກັນ ລົງມາຊັ້ນ ຈາກຊັ້ນທີເຈັດ ມາຮອດປຶບກໍໃສ່ຄໍສັ່ນ ໃສ່ຕໍ່ລົງມາເລີຍມາ ຈັບຄໍນີ້ກັບຈັບຫຼັງນີ້ໃສ່ລົງມາເລີຍ ມາຊັ້ນເທົ່ານີ້ ເທົ່ານີ້ກໍໃສ່ໄປ ໃສ່ໄປເລີຍເນາະ. ມາກໍເທິງຮ້ອງບັກດັງໆ ເທິງຖີບເທິງເຕະ ຫູເພິ່ນໄດ້ຍິນແຕ່ສຽງມ້າ ເຂົ້າໃຈບໍ່ລະ? ເພິ່ນຫ່ວງມ້າ ເພິ່ນໃສ່ລົງໄປ ຮອດຊັ້ນສຸດທ້າຍນີ້ ເຂົາກໍຖູໜັກກວ່າເກົ່າອີກ ລົງໄປພໍແຕ່ຖືກດິນເທົ່ານັ້ນ ແຜ່ນດິນກໍສູບລົງເລີຍ ຈັ່ງຊັ້ນແຫຼະ ແຜ່ນດິນສູບ. ວ່າພວກເຮົາ ອັນນີ້ເວົ້າໃຫ້ຟັງວ່າ ເວລາເພິ່ນບໍ່ໄດ້ສັນເຂົ້າກິນນ້ຳກິນອາຫານ ເພິ່ນກິນຫຍັງ? ກິນອາການປີຕິ ກິນປີຕິ. ເພິ່ນວ່າໃຫ້ຢູ່ໃນອາການປີຕິປາໂມດ ເຮັດໃຫ້ຈິດໃຈມັນປີຕິປາໂມດ ມັນກໍເບີກບານ ມັນກໍສະຫງົບເຢັນໃຈ ເອີ້ນວ່າປັດສັດທິ ຜ່ອນຄາຍ ບໍ່ມີຄວາມກັງວົນກັບເລື່ອງໃດ ມັນກໍເປັນສະມາທິ ມັນກໍຕັ້ງໝັ້ນຢູ່ໃນຄວາມຜ່ອນຄາຍ ມັນບໍ່ຄິດເຖິງເລື່ອງໃດ ມັນກໍເຂົ້າສູ່ອຸເບກຂາຫັ້ນຕົວະ ມັນກໍເປັນອຸເບກຂາ ຄືບໍ່ຄິດຫຍັງໃນອຸເບກຂາ ນັ້ນແຫຼະ. ແລ້ວພວກເຮົາພະຍາຍາມວ່າຫາເຄື່ອງຢູ່ຊະ ຕາມຄວາມເຂົ້າໃຈຂອງທຸກຄົນ ເຂົ້າໃຈຕາມຄວາມເປັນຈິງ ເຂົ້າໃຈແລ້ວ ເຂົ້າໃຈດີທຸກຄົນນັ້ນແຫຼະດຽວນີ້ ແຕ່ວ່າຊິຮັກສາປັດຈຸບັນເປັນບໍ່? ເຂົ້າໃຈດີແລ້ວວ່າເກີດວ່າຕາຍ ຄືຍອມຮັບດີແລ້ວວ່າທຸກຄົນເກີດ ກູເກີດມານີ້ ກູກໍຕ້ອງຕາຍຢູ່ສັກວັນໜຶ່ງ ນີ້ແໝ ຄືເຂົ້າໃຈດີແລ້ວ ຍອມຮັບແລ້ວ ແມ້ກະທັ່ງຄົນທີ່ເຮົາຮັກ ກໍເຂົ້າໃຈດີແລ້ວວ່າມັນເປັນແບບນັ້ນຂອງມັນ ເປັນທຳມະຊາດແບບນັ້ນ ຜູ້ນີ້ເກີດມາ ຜູ້ນີ້ກໍຕ້ອງຕາຍ ເຮົາຊິໄປຮ້ອງໄຫ້ອາໄລອາວອນອີ່ຫຍັງກະດໍ້ ເພາະເຮົາເຂົ້າໃຈດີແລ້ວ ນັ້ນແຫຼະ ເຫຼືອແຕ່ການຊົງຮັກສາອາລົມຄວາມຮູ້ສຶກໃນຕົນເອງ ຄືປັດຈຸບັນ. ຈຶ່ງວ່າເນັ້ນເດີ ເຄື່ອງຢູ່ຂອງໃຜຂອງມັນເດີນະ. ສຳລັບພວກເຮົານີ້ເນັ້ນວ່າໃຫ້ຢູ່ກາງໜ້າຜາກຫັ້ນນະ. ຕົວຕໍ່ໄປກໍວ່າ ບາງຄົນກໍຢູ່ກາງໜ້າຜາກໄດ້ ບາງທີມັນກໍເຄື່ອນໄປຕົງກາງຫົວ ແຕ່ວ່າຫຼັກສູດຝຶກເລີ່ມຕົ້ນຂອງເຮົາຄືເອົາໄວ້ກາງຄິ້ວກາງໜ້າຜາກສາກ່ອນ. ສ່ວນນັ້ນກໍທຳຄວາມຮູ້ສຶກຕົວວ່າ ນິ້ມນວນເນີບໜາບໄປກາງຫົວ ໜັງຫົວເຮົານີ້ເນີບໜາບ ເນີບໜາບຫັ້ນນະ. ບາງຄົນກໍຊຶມລົງມາໃນລະຫວ່າງກາງສະໝອງຈັ່ງຊີ້ ກໍແຄ່ຮູ້ກັບມັນຊື່ໆ ບໍ່ໃຫ້ໄປນຶກປຸງແຕ່ງອີ່ຫຍັງກັບມັນ ຮູ້ສຶກໂຕກັບມັນ ສະຕິເຮົາຈ່ອຢູ່ໃນຫັ້ນແຫຼະ ຄືຮູ້ ນັ້ນແຫຼະ ເຫັນກໍວ່າ ຮູ້ກໍວ່າ ສະຕິຮູ້ສຶກໂຕກໍວ່າ ຢູ່ກາງສະໝອງກໍຢູ່ ມັນຂຶ້ນມາບົນກໍຢູ່ ກໍຮູ້. ບາງຄົນມັນກໍມາລະຫວ່າງທ່າມກາງອົກນະ ແຕ່ຮູ້ສຶກໂຕໃນລະຫວ່າງທ່າມກາງອົກ ຮູ້ສຶກເໝືອນກັນທີ່ມັນເນີບໜາບ ເນີບໜາບ ຫຼື ໜ່ວງໆກາງຄິ້ວ ໜ່ວງໆກາງຫົວ ແລ້ວມັນກໍມາໜ່ວງເນີບໜາບ ລະຫວ່າງທ່າມກາງອົກ ກວ້າງໆເດ້ ບໍ່ໄດ້ແຄບ ບໍ່ໄດ້ນ້ອຍນະ. ແລ້ວກໍແຄ່ນັ້ນ ບໍ່ຕ້ອງໄປຄິດຜ່ານພາອີ່ຫຍັງໃດໆທັງສິ້ນ ຈະເອົາຄວາມຄິດໄປແຊກໄປແຊງ ໄປຫາອີ່ຫຍັງກັບມັນອີກ ຢຸດເຫດ ຜົນກໍບໍ່ເກີດດອກ. ບໍ່ແມ່ນວ່າ ຟັງດີໆ ບໍ່ແມ່ນວ່າມັນຊິຢູ່ໝ່ອງເກົ່າເດີ ພວກເປັນແລ້ວກໍດີເດີ ພວກເປັນແລ້ວ ບາງທີເຮົາຂຶ້ນນັ່ງຂັບລົດປັບ ຄວາມຄິດຂອງເຮົານັ້ນມີຢູ່ ແຕ່ວ່າຄິດໃນປັດຈຸບັນ ຄິດຫຍັງ ຄິດສັ້ນໆນີ້ລະ ຄິດສະຕາດເຄື່ອງກຸນແຈ ຫຼືຕາເຮົາມອງທາງທາງໜ້ານີ້ໜຶ່ງ ເອີ້ນວ່າປັດຈຸບັນ. ຄວາມຄິດບໍ່ໄປຫາອະດີດ. ສົມມຸດວ່າເຮົາຊິໄປກຸງເທບ ເຮົາບໍ່ໄດ້ຄິດເຖິງກຸງເທບ ທັງໆທີ່ມັນຊິເປັນທາງໄປພາຍໜ້າ ເຂົາເອີ້ນວ່າອະນາຄົດ ແມ່ນບໍ່ໂລກ. ສ່ວນທຳບໍ່ໄດ້ເອີ້ນອະນາຄົດ ເອີ້ນອະດີດ. ຄວາມຊົງຈຳຂອງເຈົ້າເດ້ ຄວາມຈຳເຈົ້າເດ້ ເຈົ້າຊິໄປກຸງເທບ ເຈົ້າຊິໄປເຮືອນຢູ່ກຸງເທບ ເຂົ້າໃຈບໍ່ນີ້? ນັ້ນເອີ້ນວ່າອະດີດ ເອີ້ນວ່າອະດີດກັບອະນາຄົດຄືສິ່ງດຽວກັນ. ຄິດອອກບໍ່ ແທັກຊີ? ຖືວ່າຄືມຶງຊິເມືອບ້ານ ມຶງບໍ່ຄິດຮອດບ້ານ ມັນເປັນອະດີດເດ້ ມັນບໍ່ແມ່ນອະນາຄົດເດ້. ເຂົ້າໃຈບໍ່ນີ້? ໂຕເຈດຕະນາ ໂຕຈິດ ໂຕຄິດພີ້ເດ້ ເຂົ້າໃຈບໍ່ນີ້? ພີ້ ແຕ່ວ່າບາດນີ້ເຮົານັ້ນບໍ່ຕ້ອງໄປ ມັນເປັນທຳມະດາຂອງມັນຢູ່ແລ້ວວ່າເຮົາຊິເມືອບ້ານ ເຮົາຮູ້ຈັກຢູ່ແລ້ວເຮົາຊິເມືອບ້ານ ແຕ່ວ່າເຮົາບໍ່ໄດ້ຄິດເຖິງບ້ານ. ນີ້ ເຮົາຄິດເຖິງທາງ ເຮົາຊິເບິ່ງຢູ່ຂ້າງໜ້າເຮົານີ້ ຕາເຮົາເບິ່ງທາງຂ້າງໜ້ານີ້ ເບິ່ງກະຈົກມອງຊ້າຍມອງຂວານີ້ ມອງຫຼັງນີ້ ມອງໄປຂ້າງໜ້ານີ້ ທໍ່ນີ້ ມັນສັ້ນຢູ່ແຄ່ນີ້. ຄວາມຮູ້ສຶກອາການປີຕິມັນກໍເກີດຂຶ້ນລະຫວ່າງກາງຄິ້ວກາງໜ້າຜາກ ຫຼືຫົວກໍແລ້ວແຕ່ ໄດ້ທັງນັ້ນ. ເລີຍວ່າບໍ່ຕ້ອງສົງໄສ ຂັບໄປໂລດ. ເຮົາກໍເດີນທາງໄປຫາເຮືອນເຮົານັ້ນແຫຼະ. ປຽບທຽບອີກຢ່າງໜຶ່ງ ຄືເຮົາກິນເຂົ້າແໝ ກິນເຂົ້ານີ້ ຕະກີ້ເຮົາບໍ່ທັນໄດ້ຝຶກເປັນແມ່ນບໍ່? ເວລາເຮົານັ່ງກິນເຂົ້ານີ້ ມັນຄືຈ້ຳປົ່ນຈ້ຳແຈ່ວເປັນ ມັນຄືໃສ່ປາກໄດ້ ມັນຄືກືນໄດ້ ມັນຄືອີ່ມເປັນແມ່ນບໍ່? ແຕ່ວ່າຄວາມຄິດມັນບໍ່ຢູ່ໃນປັດຈຸບັນນີ້ແໝ ເຂົ້າໃຈບໍ່ລະ? ແຕ່ກີ້ນັ່ງກິນເຂົ້າຄິດເຖິງງານ ກິນເຂົ້າຢູ່ນີ້ ຄິດເຖິງຜູ້ນັ້ນ ຄິດເຖິງຜູ້ນີ້ ຄິດເຖິງລູກເຕົ້າເຫຼົ່າຫຼານ ຄິດເຖິງໄຮ່ເຖິງນາ ຄິດເຖິງສັດລ້ຽງເດ້ ແລ້ວມັນຄືກິນໄດ້ຢູ່ຊັ້ນ ມັນເປັນຄວາມເຄີຍຊິນຂອງປົກກະຕິນັ້ນ ແມ່ນບໍ່? ແຕ່ວ່າມັນບໍ່ປົກກະຕິຈິດຕິ ກາຍມັນກໍກິນໄປ ອີ່ມໄປ ຄວາມຮູ້ສຶກມັນກໍບອກວ່າອີ່ມເອົາເອງຢູ່ຕົວະ ບໍ່ໄດ້ກຳນົດຄຳ ບໍ່ໄດ້ຫຍັງ ແຕ່ວ່າບໍ່ມີວິນຍານຢູ່ໃນກາຍ ຫຼືວ່າບໍ່ມີຄວາມຮູ້ສຶກຢູ່ໃນກາຍເຈົ້າຂອງເອງ ມັນໜີອອກຈາກກາຍແລ້ວ ໄປມີຄວາມຮູ້ສຶກເປັນຫ່ວງຄົນນັ້ນຄົນນີ້ ຕາມຄວາມຄິດ ຕາມທີ່ມັນຄິດເຖິງ ເຂົ້າໃຈບໍ່ນີ້? ໄປມີຄວາມຮູ້ສຶກເປັນຫ່ວງສວນຢາງ ແມ່ນບໍ່ລະ? ເປັນຫ່ວງສວນຢາງ ສວນມັນ ສວນອ້ອຍ ເປັນຫ່ວງຊິໄປໃຫ້ອາຫານປາ ຫຼືລ້ຽງໄກ່ ລ້ຽງຫຍັງກໍວ່າໄປ ເປັນຫ່ວງລົດ ຫ່ວງສັນຍາເຈົ້າຂອງທີ່ຄິດເຖິງນັ້ນແຫຼະ. ນີ້ແຫຼະ ຈັ່ງວ່າເພິ່ນຈັ່ງວ່າໃຫ້ຢູ່ໃນປັດຈຸບັນ ຜູ້ໃດຢູ່ໃນປັດຈຸບັນໄດ້ນັ້ນນະ ມັນກໍຈົບແລ້ວລະ ມັນບໍ່ແມ່ນເລື່ອງລຶກລັບຊັບຊ້ອນ ຕ້ອງໄປຮູ້ເຫັນສະຫວັນນະລົກອີ່ຫຍັງເດ້. ຢ່າໄປຮູ້ເຖາະ ແນວຈັ່ງຊັ້ນ ມັນຊ້າຄືຫຍັງນີ້ ມັນທຳມະດາເດ້. ຕັ້ງແຕ່ຄົນເຫັນກັນຊຸມື້ນີ້ກໍຄິດບໍ່ຫວາດບໍ່ໄຫວແລ້ວນີ້ ອັນເລື່ອງປົກກະຕິຊຸມື້ນີ້ ໄດ້ຟັງເລື່ອງນີ້ ສ່ວນຊິລົງໂຕໄດ້ ສ່ວນຊິຖິ້ມໄດ້ ສ່ວນຊິລືມໄດ້ ແຖມຊ້ຳມີຄົນມາເວົ້າປະທຸຂຶ້ນມາອີກ ນີ້ ຫູໄດ້ຍິນຢູ່ໃນອັນເລື່ອງທຳມະດາທີ່ເຮົາເຫັນກັນຢູ່ດຽວນີ້ກໍດີ ເຂົ້າໃຈບໍ່ນີ້? ຕາເຮົາເຫັນກັນຢູ່ດຽວນີ້ກໍດີ ກໍພໍແຮງແລ້ວ ຊິໄປເຫັນອີ່ຫຍັງລຶກລັບຊັບຊ້ອນອີ່ຫຍັງຈັ່ງຊັ້ນ ເຂົ້າໃຈບໍ່ລະ? ມັນເພີ່ມຂຶ້ນຊ້ຳຕົວະ ບໍ່ຕ້ອງໄປຢາກເຫັນດອກ ອັນສະຫວັນນະລົກອັນນັ້ນ. ຜູ້ເຫັນມາກ່ອນແລ້ວມັນນາຍຄືຫຍັງນີ້ເດ້ ເຂົ້າໃຈບໍ່ລະ? ຕັ້ງແຕ່ຈົດຈຳເລື່ອງຄົນຜູ້ນັ້ນຜູ້ນີ້ ເປັນຕາຮັກເປັນຕາຊັງກັບຄົນຜູ້ນັ້ນຜູ້ນີ້ໃນປັດຈຸບັນ ກັບໝູກັບໝາຜູ້ນັ້ນຜູ້ນີ້ ມັນກໍພໍແຮງແລ້ວ ຍັງຊິໄປຈົດຈຳເລື່ອງອັນນັ້ນອີກ ແມ່ນບໍ່ລະ? ເພີ່ມຂຶ້ນມາຍັງຫຼາຍແທ້ນະ. ເລີຍແບບປະຕິບັດງ່າຍໆ ສະບາຍໆ ສຸຂະວິປັດສະກະນີ້ດີທີ່ສຸດລະເນາະ. ບໍ່ຕ້ອງໄປຮູ້ເຫັນສະຫວັນນະລົກ ບໍ່ຕ້ອງໄປຮູ້ຄວາມຄິດຄົນອື່ນດອກ. ໂອ້ ມັນຍາກກໍໄດ້ຮູ້ຄວາມຄິດຄົນອື່ນເນາະ. ມັນຈະໄປອະທິບາຍໃຫ້ເຂົາເຂົ້າໃຈເດ້ເນາະ ເຂົາບໍ່ຮູ້ວ່າເຮົາຮູ້ ນັ້ນແຫຼ້ວ ຈັ່ງຊັ້ນແຫຼ້ວ. ຖ້າເຫັນສະຫວັນເຫັນນະລົກບັດນີ້ ເອົ້າ ເສືອກໄປເຫັນຍາດເຈົ້າຂອງຕົກນະລົກ ເຫງົາແລ້ວບັດນີ້ ເສົ້າເດ້ບັດນີ້ ແນ່ ເສົ້າກັງວົນ. ສົມມຸດວ່າເປັນຄົນທີ່ເຮົາເຄົາລົບນັບຖື ໄປເຫັນອັນປູ່ຍ່າຕາຍາຍ ລຸງປ້າອາອາວ ທີ່ເຮົາເຄົາລົບນັບຖື ຄູບາອາຈານທີ່ເຮົາເຄົາລົບນັບຖື ໂອ້ຍ ຕົກນະລົກນະ ເສົ້າບໍ່ບາດນີ້? ຈັ່ງຊັ້ນແລ້ວ ບໍ່ຕ້ອງເຫັນດອກ ເພາະວ່າເລື່ອງຂອງກຳມັນມີຜູ້ໃດແກ້ໃຜໄດ້ ແກ້ກັນບໍ່ໄດ້. ຕົວເອງຊິໄປຄິດແກ້ແນວໃດ ແມ່ນບໍ່ລະ? ຈັ່ງຊີ້ແຫຼະ ໄປແບບສຸຂະວິປັດສະກະ ວິປັດສະກະກໍຮູ້ຕາມຄວາມເປັນຈິງ ຮູ້ຕາມຄວາມເປັນຈິງ ຮູ້ແບບສະບາຍໆ ເລີຍເອີ້ນວ່າສຸຂະວິປັດສະກະ. ວິປັດສະນາກໍຮູ້ຄວາມຈິງນີ້ແຫຼະ ມັນມີອີ່ຫຍັງລະ? ຮູ້ຕາມຄວາມເປັນຈິງ ເຫັນຕາມຄວາມເປັນຈິງ ຍອມຮັບຄວາມຈິງ ບໍ່ຂັດ ບໍ່ຂືນ ບໍ່ຟັກ ບໍ່ຕ້ານ ບໍ່ທານ ວ່າທຸກສິ່ງທຸກຢ່າງມັນເປັນຂອງມັນແບບນັ້ນ. ທຳມະຊາດເປັນແບບນີ້ ເກີດຕາຍເທົ່ານັ້ນ. ອີ່ຫຍັງອີ່ຫຍັງກໍບໍ່ຈີລັງຢັ້ງຢືນຈັກຢ່າງ. ເວທະນາ ສັນຍາ ສັງຂານ ວິນຍານ ນີ້ເລື່ອງຂອງນາມ ມັນກໍເປັນຂອງມັນແບບນັ້ນ ບໍ່ດຶງເຂົ້າມາຢາກໃຫ້ມັນເປັນດັ່ງທີ່ຕົວເອງຢາກໃຫ້ເປັນ. ເລີຍເອີ້ນວ່າຮູ້ຢູ່ກັບປັດຈຸບັນ ຮ້ອນໃນປັດຈຸບັນກໍອາບນ້ຳມັນກໍເຢັນກັນຕົວະ ແມ່ນບໍ່ຊັ້ນ? ໜາວກໍຫາຜ້າມາຫົ່ມ ຫິວກໍຫາໃຫ້ມັນກິນ ປວດທ້ອງປວດທ້າຍກໍໄປຫ້ອງນ້ຳ. ນີ້ແມ່ນຮູ້ໃນປັດຈຸບັນແມ. ບໍ່ແມ່ນເດ້ ອັນ ເອີຍ ຈັກຍາມໃດແມ່ມັນຊິໜາວດອກ ຖ້າມັນຮ້ອນຫຼາຍ ນັ້ນ ພຸ້ນມັນໄປອະດີດແລ້ວ ເຂົ້າໃຈບໍ່ນີ້? ມັນຄິດເຖິງແລ້ວ. ມັນຢາກເອົາໝ່ອງຫັ້ນມາໃສ່ໝ່ອງມັນຮ້ອນ ມັນສູນເນາະ. ຈຶ່ງບອກວ່າວິປັດສະນາກໍຮູ້ຕາມຄວາມເປັນຈິງນີ້ແຫຼະ ບໍ່ຕ້ອງໄປລຶກລັບອີ່ຫຍັງມາກມາຍດອກ. ຖ້າເຮົາຮູ້ເຂົ້າໃຈງ່າຍໆແບບນີ້ແລ້ວເດີ ນັ້ນແຫຼະ ບໍ່ຕ້ອງອະພິນຍົງອະພິນຍາຫຍັງດອກ. ຜູ້ເພິ່ນເກັ່ງໆກໍຕາຍເບິດແລ້ວລະເນາະ. ຖ້າມັນຍັງຢູ່ກໍເຫັນຫັ້ນຕົວະປານນີ້. ແມ່ນວ່າຈັ່ງຊີ້ ຢາກໄປຮູ້ຈິດໃຈຜູ້ອື່ນ ຄົນຢູ່ໃນນີ້ຄິດບໍ່ຄືກັນເບິດ ມັນໄປກຸມໃຫ້ຜູ້ອື່ນຄິດຄືດຽວກັນ ມັນຊິໄດ້ບໍ່ເນາະ? ໂອ້ ມັນຄິດຄືກູເນາະ ອີຫ່ານີ້ ເຂົາວ່າເດ້ເນາະ. ສົມມຸດວ່າຜົວກັບເມຍມັນຮູ້ຈັກໃຈກັນເນາະ ຮູ້ຈັກວ່າ ສົມມຸດວ່າຮູ້ຄວາມຄິດກັນ ເບິ່ງແລ້ວມັນມັກບັກນັ້ນ ທັງຜົວສູນບຶບລະ ແຕ່ວ່າທາງພາກກາຍ ກາຍະພາບຢູ່ນຳກັນຄືຮັກກັນ ແຕ່ວ່າທາງໃຈມັນປັ່ນໄປທາງໃໝ່ແລ້ວເນາະ. ແມ່ນບໍ່ລະແທັກຊີ ປາເລີຍ ແມ່ນບໍ່? ອີຫ່າບໍ່ຊື່ກັບກູ ເຂົາວ່າເດ້. ແຕ່ວ່າຄວາມຢູ່ນຳກັນຢູ່ເນາະ ແຕ່ຄວາມຄິດໄປທາງໃໝ່ນີ້ ຍາກຄືຫຍັງເດ້ ຢ່າໄປຢາກຮູ້ເຖາະ. ຄືຈັ່ງນັ້ນ ຕາມເຮົາມາເຫັນກັນ ເຂົາເວົ້າຍິ້ມແຍ້ມແຈ່ມໃສໃສ່ເຮົາຈັ່ງຊັ້ນ ແຕ່ວ່າຈິດໃຈຂອງເຂົາຄິດຊັງເຮົາແບບນັ້ນ ສູນຂຶ້ນເດ້ຄົນເນາະ. ເລີຍຢ່າໄປຮູ້ເຖິງ ຮູ້ແຕ່ຂອງເອງດີກວ່າ. ເຮົາເຄີຍຮູ້ມາແລ້ວແນວຊັ້ນ ແລ້ວແຕ່ແມ່ງເປັນໃດໂລດເນາະ. ລູກຜູ້ນັ້ນຜູ້ນີ້ຊິຕາຍ ບອກສີ່ຄົນ ເຂົາວ່າເຮົາເປັນປອບ ຈັກວ່າ ໄປບອກເຂົາແກ້ ເຮັດຈັ່ງຊີ້ເຈົ້າກໍລອດ ເຮັດຈັ່ງຊີ້ເຈົ້າກໍລອດ ມັນບໍ່ແມ່ນຕິ ກູຕິຊິບໍ່ລອດ ເຈົ້າຂອງເດ້ຊິບໍ່ລອດຫັ້ນນະ. ໂອ້ຍ ເອົາລະ ແມ່ນລະ ເສືອກມາຫົກເຈັດຄົນ ຖືປືນແກັບໄລ່ຍິງເຮົາຢູ່ຊັ້ນ. ຕະຫຼົກດີບໍ່ລະ? ນີ້ແຫຼະ ຖ້າຮູ້ເຫັນມັນເດືອດຮ້ອນແມ່ນບໍ່? ມັນກໍເລີຍມາໄດ້ຍິນໄດ້ຟັງຄຳວ່າ ພຸດທະເຈົ້າວ່າເພິ່ນບໍ່ໃຫ້ໄປທຳນາຍ. ດູກ່ອນພິກສຸທັງຫຼາຍ ພວກເທີຢ່າຊອບປະມານໃນການບຸກຄົນ ເພາະການປະມານໃນການບຸກຄົນ ຍ່ອມນຳທຸກມາໃຫ້ແກ່ພວກເທີເມື່ອພາຍຫຼັງ. ມັນແມ່ນຄວາມເພິ່ນເດ້. ພະຍາກອນນັ້ນແຫຼະ ຮູ້ນັ້ນແຫຼະ ຮູ້ວ່າເຂົາຊິເປັນຈັ່ງຊັ້ນຈັ່ງຊີ້ ໄປບອກເຂົາວ່າຈັ່ງຊັ້ນຈັ່ງຊີ້ນັ້ນແຫຼະ ເຈົ້າຊິບໍ່ຕາຍ ຈັກບໍ່ລະ? ຜູ້ນີ້ ມື້ນີ້ມຶງບໍ່ໄປຍິງໜູໄດ້ບໍ່? ມື້ນີ້ເຂົ້າວັດໃຫ້ໄດ້ບໍ່? ຈັ່ງຊີ້ ໄປບອກເຂົາເດ້. ເປັນຫຍັງ? ມຶງຊິຕາຍເດ້ ວ່າຊັ້ນ. ໄປບອກເຂົາ ເຫັນບໍ່ລະ? ມັນກໍເສືອກໄປຍິງໜູຄືເກົ່າມັນ. ມັນຍິງໜູສອດແຈ້ງ ມັນກັບມາ ມັນກໍດັງໄຟຂຶ້ນ ມັນກໍລວກຂົນໜູ ຫຼົກຂົນ ເຂົາເອີ້ນຍ່ຽວແຕກອອກ ຕີນຢັນທວນໃສ່ກອງໄຟ ສັກແງກໆໆເຂົ້າ ນັ້ນ ເປັນຄືເຮົາເຫັນເບິດ. ອັນນີ້ບໍ່ຕ້ອງໄປລ້ຽງງົວເດີ ເຈົ້າຊິຕົກໂພນໝ່ອງຫັ້ນລົງມາຈັ່ງຊີ້ ເຈົ້າຊິຕາຍແບບນີ້ ກໍໄປບອກເຂົາ ວ່າລະ ຊີ້ເທົ່ານັ້ນແລ້ວ ແມ່ງບາດນີ້ສາກຫຼາກ ສາກຫຼາກມາແລ້ວ. ເອີ ມັນແມ່ນຂອງເພິ່ນເບິດໂລດ. ນັ້ນແຫຼະ ເຮົາກໍບອກແຄ່ສີ່ສົບນັ້ນແຫຼະ ແຕ່ວ່າເລີຍນັ້ນໄປອີກກໍມີຢູ່ດອກວ່າ ກ່ອນໜ້ານັ້ນ ເຂົາລັກເງິນກັນ ແລ້ວກໍເປົາເງິນກັນ ມັນເສືອກໄປຮູ້ຕິ ບອກເຂົາຕິ ຮູ້ຈັກບໍ່ລະ? ບັກນັ້ນເອົາໄປ ມັນເອົາໄວ້ໝ່ອງຫັ້ນ ເສືອກໄປເອົາອີ່ຫຼີ ແມ່ນອີ່ຫຼີຕິ. ເຂົາກໍບໍ່ໄດ້ວ່າຊິວ່າຫຍັງເຮົາດອກ ເຂົາຍ້ອງເຮົາ ຮູ້ຈັກບໍ່ລະ? ໂອ້ຍ ອາຈານແມ່ນເດ້ ມັນຊິມີຫູທິບຕາທິບເດ້ວ່າຊັ້ນ ແມ່ນຕິ ຮູ້ໆມາຫາເຮົາ ເປັນນຳມຶງກັນແລ້ວນັ້ນ ສູນັ້ນລອດໄດ້ຂອງຄືນ ແຕ່ກູຊິຕາຍ ຮູ້ຈັກບໍ່ລະ? ເຂົາແຄ້ນ ນັ້ນແຫຼ້ວ. ໃບທະບຽນບ້ານຫາຍກໍບອກ ທອງຫາຍກໍມາຫາເຮົາ ອັນກະເປົາຫາຍກໍມາຫາເຮົາ ໃຜລັກຂອງໄປກໍມາຫາເຮົາ ຕາຍລະກູນັ້ນນະ ຢູ່ບໍ່ໄດ້ລະບາດນີ້. ໂອ້ ແລ້ວບໍ່ຮູ້ຫຍັງດີກວ່າ ຈັ່ງຊັ້ນນີ້ ອັນນີ້ເວົ້າເລື່ອງຈິງເດ້ນີ້ ອັນຜູ້ເຂົາຮູ້ຈັກນຳເຮົາ ເຂົາກໍຫົວຢູ່ຫັ້ນ ຈັ່ງຊັ້ນແຫຼ້ວ ແລ້ວກູບໍ່ຮູ້ຫຍັງດີກວ່າ ບໍ່ຈັກແລ້ວໂລດ ຮູ້ຈັກບໍ່ວ່າ ບໍ່ຮູ້ຈັກກໍໄດ້ຕົວະ ຍາກຫຍັງເນາະ. ແລ້ວເກີດກາຍເປັນການກໍ່ເວນກໍ່ກຳໂດຍບໍ່ຮູ້ສຶກໂຕອີກ. ໂອ້ ມັນແມ່ນຄວາມເພິ່ນນັ້ນແຫຼະ ທີ່ເພິ່ນວ່າບໍ່ໃຫ້ສະແດງອະພິນິຫານ ເພາະວ່າຄົນເຮົາມັນມັກງ່າຍ ມັນບໍ່ໄດ້ເຮັດອີ່ຫຍັງເອົາເອງ ມັນເພິ່ງພາຕົວເອງບໍ່ເປັນ. ເກີດຫຍັງຂຶ້ນມັນຊິແລ່ນມາຫາຜູ້ນັ້ນແຫຼະ ມັນຍັງບໍ່ແມ່ນແລ່ນມາຫາທຳມະເດ້ ບໍ່ແມ່ນວ່າຟັງທຳປະຕິບັດແບບໃດຈັ່ງຊິໄດ້ບັນລຸແບບນັ້ນແບບນີ້ ມັນບໍ່ວ່າຈັ່ງຊັ້ນຕິ. ໂອ້ຍ ທອງເຫ່ຍແລ້ວ ຈັກໃຜເອົາໄປ ເສືອກປາກບ່ອນທີ່ບັກນັ້ນເອົາຕົວະ ນັ້ນ ມັນເອົາໄປຈຳນຳຢູ່ຫັ້ນຕົວະ ເອົາໄປຈຳນຳຢູ່ຫັ້ນຢູ່ນີ້ນະ. ວ່າເຂົາກໍແກ້ງຕຳຫຼວດເອົາອີ່ຫຼີ ວ່າເສືອກແມ່ນອີ່ຫຼີຕິ ແລ້ວ ຫຼາຍເທື່ອຫຼາຍຢ່າງຢູ່ດອກ. ດຽວນີ້ເຊົາແລ້ວ ບໍ່ຮູ້ຈັກແມ່ງຫຍັງຈັກຢ່າງ ກໍດີທີ່ສຸດ. ກູບໍ່ຮູ້ແລ້ວກໍແລ້ວດອກ. ກູບໍ່ຮູ້ແມ້ກະທັ່ງວ່າກູເປັນໃຜພ້ອມກໍແລ້ວດອກ. ກູບໍ່ຮູ້ວ່າກູເກີດ ກູຊິຕາຍ ກູຈັກຊິໄປໃສ ກູກໍບໍ່ຮູ້ ກູບໍ່ຮູ້ໝ່ອງກູໄປ ກໍແລ້ວເລີຍ ຈັ່ງສຳບາຍເນາະ ຈັ່ງຊີ້. ດຽວຄືມາຖາມ ຈະຝຶກອະພິນຍາຍັງໄງນີ້ ກູບໍ່ຮູ້ ກູຄືກູບໍ່ໄດ້ຝຶກ ມັນເປັນເອົາເອງ. ເປັນແຕ່ເປັນເດັກນ້ອຍ 2-3 ປີໜຶ່ງເດ້ລະ ນອນຢູ່ຊານນ້ຳມັນກໍເປັນເດ້ລະ. ຈັ່ງຊັ້ນແລ້ວ ຮ້ອນແມ່ງແທ້ ໄປນຶກເຖິງຝົນເກົ່າໆ ເສືອກຕົກອີ່ຫຼີກໍຍັງເປັນ ມັນກໍເປັນຂອງມັນເອງແໝ. ຈັ່ງຊີ້ແຫຼ້ວ ແລະ ອຳນາດສະມາທິມັນສາມາດທຳໄດ້ທັງນັ້ນແຫຼະ. ເອີ້ນວ່າອຳນາດສະມາທິ ເມື່ອຈິດມັນຕັ້ງໝັ້ນ ມັນບໍ່ຟຸ້ງບໍ່ຊ່ານແລ້ວ ເຮົາຊິເພັ່ງໄປທາງໃດ ຈຸດໄປໃດ ນຶກໄປທາງໃດກໍໄດ້ທັງນັ້ນແຫຼະ. ແຕ່ຈັກຊິນຶກໄປຫຍັງເລີຍ ຈັກຊິໃຫ້ມັນເປັນແບບນັ້ນແບບນີ້ເຮັດຫຍັງ ຂອງເຮົາມັນບໍ່ໄດ້ມີຄວາມຢາກໄດ້ຢາກເປັນຫຍັງນະ ມັນກໍເລີຍຊື່ລື ຊື່ໆ ເຊີຍໆ ຢູ່ກໍ ປູນ ຫຍັງລະ ຕັ້ງແຕ່ຢູ່ວັດປ່າໂຄກໜອງເຊືອກ ວັດໂຄກໜອງເຊືອກ ວັດ ເດັກນ້ອຍຊຸມື້ນີ້ເດ້ ບໍ່ໄດ້ ບໍ່ມີແລ້ວ ຄືເດັກນ້ອຍຊຸມື້ນີ້ເດ້ ຍ່າງເອົາບັກໄກພຸ້ນເດ້ 3 ກິໂລພຸ້ນເດ້ ຈາກບ້ານໄປ 3 ກິໂລ 4 ກິໂລພຸ້ນເດ້. ເທິງທາງຕະກີ້ມັນບໍ່ແມ່ນທາງງ່າຍໆແບບນີ້ ທາງຍ່າງນ້ອຍໆໜຶ່ງເນາະ ເທິງໝາຈິ້ງຈອກໝາປ່າມັນກໍຍັງມີຢູ່. ຈັ່ງຊັ້ນແຫຼ້ວ ເພິ່ນໄພຫຍ້າ ເພິ່ນໄພຫຍ້າ ເຮົາກໍເປັນຜູ້ຢືມຫຍ້າ. ຮ້ອນເນາະ ຫຳເນາະ ເພິ່ນກໍວ່າໄປ. ຖ້າຝົນຕົກຄືຊິດີເນາະ ເພິ່ນວ່າ. ເຮົາຄັນໄປນຶກເຖິງໝ່ອງຫັ້ນ ເພິ່ນກ່ອນຊິຟ້າໄຫຼບຶມໆມາ ຕົກອີ່ຫຼີໂລດແໝ. ມັນບໍ່ແມ່ນໜ້າຝົນເດ້ນັ້ນນະ. ມີນາເມສານີ້ເດ້ ມີນາໄປຫາເມສາ. ມັນໄປນຶກເຖິງອັນນັ້ນແລ້ວ ໄປນຶກເຖິງຝົນວ່າໝ່ອງ ມັນໄປນຶກເຖິງຝົນຕົກ ສີຟ້າກໍໄຫຼລວມເຂົ້າມາໃກ້ໆໝ່ອງເຮົາຢູ່ນັ້ນ ແລ້ວກໍຕົກອີ່ຫຼີ ກໍແລ່ນເຂົ້າໄປຫຼົບຝົນເຈົ້າຂອງ ຈັກວ່າ ຕະກີ້ມັນບໍ່ຮູ້ຈັກ ບໍ່ຮູ້ຈັກເດ້ວ່າເຈົ້າຂອງເຮັດ ມັນໄປນຶກໄປຊື່ໆ ມັນຍັງເປັນ. ແຕ່ເພິ່ນກໍບໍ່ເຊົາມຸງເດ້ ມຸງຄືເກົ່າ ຈັ່ງຊັ້ນແຫຼ້ວ ກໍມຸງຢູ່ຫັ້ນແຫຼ້ວ ງອກໆຫັ້ນ. ນ້ອຍໆ ເອົາມາເບິດແລ້ວ ຈັ່ງຊີ້ ເດຊັກໃຫ້ ຈັ່ງຊັ້ນແຫຼ້ວ ຍາມມາກໍມາຄ່ຳໆເດ້. ມັນບໍ່ແມ່ນທາງຫີນທາງລາດຢາງສຸກເດ້ ມັນເປັນທາງຕີນແຄບໆໜຶ່ງເດ້ ພໍແຕ່ຍ່າງໄປ. ຍາມມາ 5 ໂມງກວ່າໆນີ້ແຫຼະ ມັນມີຕົ້ນໄມ້ນັ້ນກໍມີບາງ ມັນມີອັນໂກນໄມ້ຢູ່ນີ້ ບາງຕົວນັ້ນກໍ ທີແລກເຫັນແຕ່ຫົວ ມາແທ້ເລີຍ ໂອ້ຍ ກູບາງແລ້ວ ກູຂຶ້ນເອົາແມ່ງໂລດແລ້ວ ຂຶ້ນເອົາຜີແລ້ວ ຮູ້ຈັກບໍ່ລະ? ຂຶ້ນເອົາເສີຍ ຕົກຈັ່ງໃດກໍບໍ່ມີດອກ. ນັ້ນແຫຼ້ວ ມັນຄ່ຳມືດຕິ ບັກຫ່າບໍ່ລໍເລີຍ. ມັນຕາຍແລ້ວບຸ ບັກຫ່ານັ້ນ. ແລະ ມື້ໃໝ່ມາກໍຍັງມາຄິດ ຍາມມື້ເຊົ້າກໍຊື້ຢາງກະຕິກໃໝ່ແລ້ວ ເອົາດີໆແລ້ວ. ກົ້ນບາດຄືເຮົາດຽວນີ້ເດ້. ນັ່ງຈົ່ງໄວ້ໃຫ້ດອກ ປາແດກບອງ ປາແດກບອງຕົວະ ແຊບຄືຫຍັງນີ້. ເຫັນເຮັດເປັນມາແຕ່ພຸ້ນແລ້ວ ກໍ ຫຼາຍອັນຫຼາຍຢ່າງ ທີ່ເຮັດມາສູ່ອັນນັ້ນແຫຼະ ເຮັດເບິດເປັນເບິດ ແລ້ວກໍເກີດຄວາມເບື່ອໜ່າຍຄືເກົ່ານັ້ນແຫຼະ. ກໍຈະເປັນໄປຫຍັງ ໄປຮູ້ໄປຫຍັງສູນ ຜູ້ນັ້ນຊັງຜູ້ນີ້ຢູ່ ແລ້ວ ພູດເຖິງວ່າບໍ່ຕ້ອງໄປສົນໃຈຕົວນັ້ນດອກ ເອົາອາສະວັກຂະຍະຍານໂລດ ເອົາໝ່ອງ ເຂົ້າໃຈບໍ່ລະ? ອາລົມນັ້ນແຫຼະ ອາສະວະກໍເລີຍ ເຮົາແປພາສາຄວາມຮູ້ສຶກໂລດ ຈັ່ງງ່າຍ. ຄົນຝຶກມາທັງເບິດນີ້ ເຈົ້າຊິຝຶກວິທີໃດກໍຊ່າງ ມາລະອາສະວະຕົວດຽວນີ້ແຫຼະ. ນີ້ແໝ ຮູບລົດ ໂອ້ຍ ເຄັມແມ່ງແທ້ ໂອ້ຍ ເຜັດແມ່ງແທ້ ໂອ້ຍ ນີ້ກໍພໍດີ ນັ້ນ ພໍໃຈ ເຂົ້າໃຈບໍ່ລະ? ກິ່ນກໍເໝືອນກັນ ຈັກວ່າເໝັນຫຍັງດອກເວີຍ. ສຽງຫຍັງ ເອົາປຽບງ່າຍໆ ຄືສຽງເພງນັ້ນແຫຼະເນາະ. ເພງນີ້ມ່ວນເດ້ ຄືເພງຄື້ນນີ້ມ່ວນເນາະ. ຮ້ອງວ່າຈັ່ງໃດວະ? ປ່ອຍໃຫ້ສັນດູແລຫົວໃຈຂອງເທີໄດ້ໄໝ ເນາະ. ວ່າຈັ່ງຊີ້ບໍ່ບາກປາກ ເຖົ້າແລ້ວກໍຟັງແລ້ວ ອີຫ່າເອີຍ ກູຍັງໄວລຸ້ນຢູ່ເດ້. ດູແລໃຫ້ເທີສຸກໃຈເທົ່ານັ້ນກໍພໍເນາະ. ຄວາມຍັງ ເພງຟັງບໍ່ຮູ້ເລື່ອງ ມັນກໍຍັງມີຄວາມພໍໃຈເນາະ. ອາຈິນກໍກັງຟູໄຟຕິງຈັ່ງຊັ້ນເດ້ ແມ່ນວ່າກໍ ກໍເວົ້ານັ້ນ ບໍ່ຈັກຊື່ມັນ ແຕ່ເປີດມາຮູ້ໂລດເນາະ. ເພງອັນຫຍັງລະ ບໍ່ຈັກຊື່ ແຕ່ວ່າແປກໍບໍ່ໄດ້ພ້ອມ ມັນຄັນມັກຢູ່ເດ້ເນາະ. ຫຼາຍເພງຢູ່ດອກ ແຕ່ເວົ້າມາ ຖ້າເປີດ ໂອ້ຍ ຮູ້ຈັກໂອດຄືຝຣັ່ງ ລຸ້ນນັ້ນ ພວກອາເມລິກົງໝູ່ນັ້ນ. ລົດແທັກຊີມັນຊິມາໃສ່ຫົວຫຍັງ ພຸ້ນ ເວົ້າກັບຕາສິນພຸ້ນ ລຸ້ນເຖົ້າພຸ້ນ ຊັ້ນແຫຼະ. ແຕ່ວ່າລຸ້ນໃໝ່ໆກໍບໍ່ຮູ້ຈັກຄືກັນ. ຮູ້ຈັກບໍ່? ຄື້ນນີ້ມັນຕ້ອງລົບສິ່ງທີ່ມັນມີຮອຍຂີດ ຮອຍຟົກ ຮອຍຊ້ຳ ຈັກບໍ່? ຄື້ນ ໃຫ້ມັນລຽບ ຮູ້ຈັກບໍ່ລະ? ແລ້ວຮູ້ຈັກແຕ່ວ່າຈັ່ງຊີ້ເນາະ. ຄົນທີ່ເຈັບປວດຊ້ຳມາແລ້ວ ເຂົາຊິເປັນຄື້ນລົບຮອຍຊ້ຳ ຮູ້ຈັກວ່າເຂົາຊິຮັກສາ ໃຫ້ເທີມີຄວາມສຸກເທົ່ານັ້ນກໍພໍ. ແລະ ອາລົມທີ່ຍັງຂ້ອງກ່ຽວໃນຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈ ເອີ້ນວ່າອາສະວະ ຮູບ ລົດ ກິ່ນ ສຽງ ສຳຜັດທາງກາຍ ມັນຮ້ອນ ມັນໜາວ ມັນຮູ້ຢູ່ ບໍ່ແມ່ນວ່າພໍໃຈ ຫຼື ບໍ່ພໍໃຈ ມີແຕ່ວ່າຄວນຊິປັບປຸງກັບມັນແນວໃດ ເຮັດກັບມັນແນວໃດ. ຖ້າຮ້ອນກໍເລີຍວ່າໄປອາບນ້ຳຕິ ເປີດພັດລົມຕິ ຖ້າໜາວກໍຫາຜ້າມາ ຕາຍເນາະ. ເອີ້ນວ່າອາສະວັກຂະຍະຍານ. ຍານກໍແປວ່າຮູ້, ຍານກໍແປວ່າເຫັນ. ນັ້ນແຫຼະ ຟັງມາຫຼາຍໆ ແລ້ວກໍມາສະຫຼຸບລົງຕົວນີ້ແຫຼະ ອາສະວະຂະຍະຍານ ກໍວ່າເຫັນຕາມຄວາມຈິງວ່າທຸກສິ່ງທຸກຢ່າງເປັນອະນິດຈັງ ເປັນອະນັດຕາ. ຖ້າວ່າເຂົ້າໄປຍຶດ ທຸກກໍເກີດບໍ່ໄດ້. ຖ້າພວກເຈົ້າຍຶດ ສົມມຸດວ່າພວກເຈົ້າຊິຍຶດທຳມະຊາດທີ່ມັນເກີດມັນຕາຍໄດ້ບໍ່? ຄືພວກລູກຕາຍນັ້ນນະ ບີບນວດກອດຢູ່ວ່າຊັ້ນ ມັນກໍຕາຍຄືເກົ່າຕົວະເນາະ. ຕາຍກໍໄຫ້ນຳມັນ ຊຶມເສົ້າໄປນຳມັນ. ກູບໍ່ຮັກເລີຍ ກູຢາກຍິງຖິ້ມແຕ່ໂດນແລ້ວ ເກີດມາບໍ່ມີປະໂຫຍດ. ຂາຍຢາບ້າມາແຕ່ສະໄໝໃດ ກໍອອກໄປແລ້ວຍັງໄປຂາຍອີກຢູ່ ຍັງໄປກິນອີກຢູ່. ໂອ້ຍ ບັກຈິມมี่ຄົນນັ້ນ ຈັກຍາມໃດແມ່ງຊິຕາຍລະ ບັກຫ່ານໄປເລີຍເນາະ. ສາວບໍ່ມີປະໂຫຍດ. ແມ່ໃຫຍ່ສີກໍຮັກຄືເກົ່າຫັ້ນແຫຼະ ລູກແມ່ໃຫຍ່ສີ. ອັນນີ້ມີແຕ່ເອົາຄວາມຈິງໄດ້ມາເວົ້ານີ້ ບໍ່ໄດ້ເວົ້າຄວາມປອມເດ້ນີ້. ມັນກໍມານີ້ແຫຼະ ມັນກໍກາງຢູ່ນີ້ແຫຼະ. ໄລ່ມັນໜີແລ້ວ ບັກລູກອີເອ ບັກມັນຕາຍເມື່ອກີ້ ກໍຈັ່ງຊັ້ນເດ້. ເວົ້າແຕ່ຕົວຈິງມັນເດີ ບໍ່ໄດ້ເວົ້າເດ້ ອັນທຽບນັ້ນທຽບນີ້ ໂດຍຍົກຕົວຢ່າງແບບບໍ່ເປັນຄວາມຈິງ ບໍ່ເວົ້າເດ້ ເວົ້າຄວາມຈິງເດ້ນີ້. ນັ້ນແຫຼະ ລູກກຳນັນ ແລ້ວແຕ່ມຶງຊິກຳຫຍັງແລ້ວ. ໂອ້ຍ ເຈົ້າກຳນັນແມ່ງ ແຕ່ວ່າກຳນັນບໍ່ມີເງິນ ລູກຕາຍກໍເຮັດຫຍັງກໍບໍ່ເປັນ. ໂອ້ຍ ມັນເປັນຫາແມ່ງຫຍັງ ສ້າງສັດ ມາເອົາແມ່ຍານາງໄປຢູ່ ຊັ້ນແຫຼະ. ນັ້ນແຫຼະ ແຕ່ວ່າພວກເຮົາມັນຝືນທຳມະຊາດເດ້ເນາະ ພວກເຮົາຄືບໍ່ຍອມຮັບກັບມັນແບບບໍ່ມີຂໍ້ແມ້ນະ. ບາງຄົນກໍລູກຕາຍກ່ອນກໍມີຕົວຢູ່ໃນນີ້ກໍເລີຍ ບໍ່ຢາກໃຫ້ມັນຕາຍຈັກຄົນເດ້ ໃຜກໍດີເນາະ. ແຕ່ວ່າມັນກໍເປັນຂອງມັນແບບນັ້ນ ກຳເປັນເລື່ອງທີ່ມັນສ້າງມາເອງ ບໍ່ແມ່ນເລື່ອງທີ່ເຮົາຈະໄປຈັດການຫຍັງໄດ້. ແມ່ນເຮົາຟັງທຳພຸດທະເຈົ້າແລ້ວ ເພິ່ນກໍເປັນແຕ່ພຽງຜູ້ບອກທາງໃຫ້ເຮົາຊື່ໆເດ້ ເພິ່ນບໍ່ໄດ້ເຮັດໃຫ້ເຮົາໄດ້ເດ້. ເພິ່ນຮູ້ເບິດທຸກຢ່າງນັ້ນແຫຼະ ແລ້ວເພິ່ນກໍບອກຕາມອຸປະນິໄສຂອງໃຜຂອງມັນ ບອກໄປຕາມປະສົບການຊີວິດແວດລ້ອມຄວາມເປັນຢູ່ຂອງໃຜຂອງມັນ. ຜູ້ນີ້ປະຕິບັດແບບນີ້ເດີ ຜູ້ນີ້ເຮັດແບບນີ້ ວາງໃຈແບບນີ້ ເຮັດແບບນີ້ເດີ ຝຶກຫັດແບບນີ້ເດີ ຈັ່ງແຫຼະ. ຫຼາຍຢ່າງຢູ່ດອກ ທຳຄວາມເຂົ້າໃຈ ຍອມຮັບຄວາມຈິງໜຶ່ງເດ້. ຄຳວ່າຮູ້ທຳເຫັນທຳກໍໄດ້ ຫຼືດວງຕາເຫັນທຳກໍວ່າ ທຳຄວາມເຂົ້າໃຈຕາມຄວາມຈິງຂອງທຳມະຊາດ ມີຄວາມເກີດທຳມະດາ ດັບທຳມະດາ ຕາຍທຳມະດາ ອັນແລ້ວ ເທົ່ານີ້ໜຶ່ງເດ້. ເຮົາບໍ່ໄດ້ໃຫ້ຜູ້ໃດນຳໃຜງ່າຍໆເດ້ ໃຫ້ນຳຢູ່ຫຼວງຕາ ມັນເປັນເອົາເອງ ນັ້ນແຫຼະ ໃຫ້ນຳຢູ່ຫຼວງຕາ ຍ່າ ພໍ່ໃຫຍ່ ຍ່າ ແລ້ວກະຫຼວງຕາ ທັງສາມຄົນ ເທົ່ານັ້ນແຫຼະ ຫຼວງຕາບົວ ມັນທັງເປັນຂອງມັນຂຶ້ນມາເອົາເອງໂລດ ສະອຶກສະອື້ນຂຶ້ນມາໂລດ. ແຕ່ວ່າບໍ່ມີໃຜເຫັນດອກ ເພາະໄປລີ້ ໄປລີ້ນະ. ມັນເປັນຂອງມັນອັນນັ້ນ ມັນບໍ່ໄດ້ຕັ້ງໃຈວ່າຊິໃຫ້ດອກ ມັນເປັນຂອງມັນ. ນັ້ນແຫຼະ ສະຫຼົດສັງເວດ ມັນສະເທືອນ ບອກບໍ່ຖືກ. ແຕ່ວ່າແຕ່ລະຄົນເຂົ້າໃຈດີແລ້ວບໍ່ ບາດນີ້ວ່າ ຄຳວ່າຮູ້ທຳເຫັນທຳ ກໍຮູ້ຕາມຄວາມເປັນຈິງ. ແຕ່ວ່າເຮັດຈັ່ງໃດພວກເຮົາຊິຢູ່ໃນປັດຈຸບັນໃນຂະນະໄດ້ ໂດຍບໍ່ໄດ້ຊິນກັບການຄິດໄປເຖິງຄວາມຢາກໄດ້ກັບຢາກເປັນນະ. ທັກຊິ ມຶງເຂົ້າໃຈຫຼືຍັງ? ຢູ່ໃນປັດຈຸບັນ ເອົາລົມຫາຍໃຈເຂົ້າອອກເປັນປັດຈຸບັນ ເອົາຄວາມຮູ້ສຶກໃນກາຍເປັນປັດຈຸບັນ. ຄຳວ່າອະດີດໝາຍເຖິງເຮົາຄິດເຖິງເລື່ອງເກົ່າໆ ບຸກຄົນເກົ່າໆ ຢາກໃຫ້ເປັນແບບນັ້ນແບບນີ້ ກໍຢາກໃຫ້ເປັນເກົ່າໆນີ້ແຫຼະ ບໍ່ຢາກໃຫ້ເປັນແນວໃໝ່ດອກ. ຄິດເຖິງແນວໃໝ່ມັນຄິດບໍ່ໄປດອກ ມັນຕ້ອງເປັນໄປຕາມເວລາທີ່ມັນເປັນເນາະ. ຄືຈັ່ງເຮົານີ້ແຫຼະ ມຶງຄິດວ່າມຶງຊິຮອດມື້ອື່ນຢູ່ບໍ່ເນາະ? ກູບໍ່ໄດ້ຄິດວ່າກູຊິຮອດມື້ອື່ນເດ້. ກູກໍຄິດບໍ່ອອກຄືກັນວ່າມື້ອື່ນເປັນຈັ່ງໃດ. ນອກຈາກຕື່ນຂຶ້ນມາແລ້ວຈັ່ງໄປ ຖ້າບໍ່ຕື່ນກໍແລ້ວເລີຍເດ້. ກູຫັ້ງບໍ່ຢາກຕື່ນຢູ່ແລ້ວ ແນ່ ເຫັນບໍ່ນີ້ ມັນຢາກແບບນີ້ຢູ່ ມັນກໍຍັງບໍ່ເປັນໃຫ້ນີ້. ປຶງຂຶ້ນມາເມື່ອໃດແນ່ ໂອ້ຍ ກູສັ່ນສູນໂລດ ຕື່ນມາຫາແມ່ງບໍ່ ຈັ່ງວ່າຢູ່ ບໍ່ຢາກຕື່ນຈັກເມັດເດ້ ຢາກແລ້ວໄປເລີຍ ຢາກວ່າງ່າຍໆ ເນຍ ຢາກແບບນີ້ ກໍຍັງ ມັນຍັງບໍ່ເປັນໃຫ້ເຮົາເນາະ. ຊັ້ນແລ້ວ ຈັ່ງວ່າຄຳວ່າປັດຈຸບັນ ເພິ່ນເລີຍໃຫ້ພວກເຮົາທຳສະມາທິ ຮຽກວ່າຈິດຕັ້ງໝັ້ນ. ເມື່ອຕັ້ງໝັ້ນແລ້ວ ເພິ່ນເລີຍຫາຫຼັກສູດວ່າສະຕິປັດຖານ. ຢ່າໜີອອກຈາກຖານ ຖານທີ່ຕັ້ງແຫ່ງຈິດ ຖານທີ່ຕັ້ງແຫ່ງການກະທຳ ຢັ່ງລົງຢ່າງໝັ້ນຄົງ ກໍວ່າໄປ ເອີ້ນວ່າສະຕິປັດຖານສີ່. ສະຕິແປວ່ານຶກເຖິງ ປັດຖານຄືຕັ້ງໝັ້ນ ຫຼື ຢັ່ງລົງຢ່າງໝັ້ນຄົງ ໃນກາຍ ໃນເວທະນາ ໃນຈິດ ຈິດ ເວທະນາ ກາຍ ເວທະນາ ຈິດ. ເອີ້ນວ່າຢ່າເອົາຄວາມຮູ້ສຶກອອກຈາກກາຍ ພໍໃຈກັບໄມ່ພໍໃຈ. ບາດນີ້ມັນມີຄວາມຮູ້ສຶກຢູ່ນີ້ ຖ້າເຮົາເອົາຄວາມຮູ້ສຶກອອກຈາກກາຍ ໝາຍເຖິງວ່າເຮົາຄິດໄປແລ້ວ ຄິດເຖິງຫາຜູ້ນັ້ນພຸ້ນ ໄປພໍໃຈກັບບໍ່ພໍໃຈອີ່ນັ້ນອີ່ນີ້ລະ ແມ່ນບໍ່ລະ? ນີ້ເອີ້ນວ່າບໍ່ແມ່ນ ບໍ່ມີຄວາມຮູ້ສຶກໃນກາຍ ບໍ່ຮູ້ຈັກວ່າເຈົ້າຂອງ ບໍ່ມີວິນຍານຊ້ຳເດ້ ອັນນີ້ຈັກບໍ່? ວິນຍານຄືຕົວຮັບຮູ້ຄວາມຮູ້ສຶກ ມັນບໍ່ໄດ້ຮູ້ຄວາມຮູ້ສຶກໃນເຈົ້າຂອງເອງຊ້ຳ ພຸ້ນ ໄປຮູ້ສຶກກັບຜູ້ອື່ນ ກິນເຂົ້ານັ່ງຄິດເຖິງຜູ້ອື່ນ ກິນໄປນຳຄິດເຖິງຜູ້ນັ້ນຜູ້ນີ້ໄປນຳ ແມ່ນບໍ່? ນັ້ນລະເອີ້ນວ່າບໍ່ມີຄວາມຮູ້ສຶກຢູ່ໃນກາຍ. ແຕ່ຄົນທີ່ມີຄວາມຮູ້ສຶກໃນກາຍ ມັນຈັ່ງເປັນສະມາທິ ເນຍ ໜ່ວງໆຢູ່ນີ້ແຫຼະ. ອັນນີ້ຄືຫຼັກສູດຂອງເຮົາ ເຮົາຕັ້ງແບບນີ້. ຜູ້ອື່ນໆເພິ່ນຕັ້ງ ເພິ່ນຝຶກແບບໃດ ກໍບໍ່ຮູ້ ແຕ່ວ່າສະຫຼຸບກໍມີສະຕິເໝືອນກັນນີ້ແຫຼະ. ກຳມະຖານ 40 ຢ່າງ ເຮົາເອົາອານາປານະສະຕິ ແລ້ວເຮົາເນັ້ນຕົວນີ້ ມັນຈັ່ງເປັນຂອງທີ່ຢູ່ກັບເຮົາເອງ. ລົມຫາຍໃຈ ຮູດັງຂອງໃຜຂອງມັນກໍມີເບິດຕົວະເນາະ. ຄວາມຄິດກໍເຈົ້າຂອງເອງຕົວະ ມາບັງຄັບຕົວຂອງເອງ ເອີ້ນວ່າສະຕິນັ້ນແຫຼະ. ຄິດເຖິງລົມຫາຍໃຈເອົານັ້ນລະ ບັງຄັບເອົາເອງຕົວະ. ເຮັດໄປເຮັດມາບໍ່ໄດ້ບັງຄັບດອກ ເມື່ອມັນຕັ້ງໝັ້ນດີແລ້ວ ຕັ້ງໝັ້ນກໍຕັ້ງໝັ້ນໃນຖານນີ້ ສະຕິປັດຖານນີ້. ກາຍເວທະນາຈິດ ຈິດເວທະນາກາຍ ກໍເລີຍເກີດກາຍເປັນຄວາມຮູ້ສຶກອັນເປັນອຸເບກຂາ. ສາພະຄຸໂຣ ປີຕິ ປາໂມດ ປັດສັດທິ ສະມາທິ ອຸເບກຂາ ຫັ້ນຕົວະ. ເຂົ້າໃຈບໍ່? ບໍ່ເຂົ້າໃຈດອກວ່າເຂົາເວົ້າຝຣັ່ງ. ນີ້ພາສາຕ່າງປະເທດ ຝຣັ່ງກໍໄດ້ເດ້ລະເນາະ ຕ່າງປະເທດເດ້ ບໍ່ແມ່ນພາສາເຮົາເດ້ລະ ອັນນີ້ ນັ້ນແຫຼະ. ວ່າໃຫ້ທຸກຄົນທຳຄວາມຮູ້ສຶກຢູ່ໃນກາຍເຮົານີ້ ບາດຊິຕາຍມາ ຄົນເຮົາມັນຊິໃຈຂາດ ກໍນຶກເຖິງລົມຄືເກົ່ານັ້ນແຫຼະ. ແຕ່ວ່າໃນຂະນະທີ່ເຮົາມີຊີວິດຢູ່ປົກກະຕິນີ້ ໃຫ້ມີຄວາມຮູ້ສຶກໂຕໃນຕົວເອງ ເພື່ອບໍ່ໃຫ້ ແຕ່ກີ້ເຮົາຊິນວ່າແຕ່ຕື່ນມາປັບ ຄິດເຖິງຜູ້ອື່ນປັບໂລດ ເລື່ອງອື່ນໆປັບໂລດເນາະ. ວ່າຊັ້ນຊິວ່າຝຶກບໍ່? ຝຶກ. ສຳລັບອັນຄົນທີ່ຍັງຫຍຸ້ງຍາກການງານຢູ່ຈັ່ງຊີ້ ກໍເອົາບາດນອນເດີ ກຳມະຖານຂີ້ກຽດ ແຕ່ມີຜົນມາກ. ຈັບຈຸດອຸນາໂລມກັບລົມຫາຍໃຈກັບອຸນາໂລມ ນຶບນາບ ນຶບນາບ ໃຫ້ມັນຫຼັບຢູ່ນີ້ເລີຍ. ຫຼັບມິດອິງຕິງ ບໍ່ຝັນ ພວກນີ້ບໍ່ຄ່ອຍຝັນ ຝັນຢູ່ບໍ່ຄ່ອຍຝັນ ແຕ່ວ່າໜ້ອຍ. ຕີ 4 ຕີ 5 ປຶບ ລີບກັບມາລົມຫາຍໃຈນີ້ຝຶກ. ແຕ່ຄົນເປັນແລ້ວມັນບໍ່ໄດ້ຝຶກ ຄືຂັບລົດນີ້ແຫຼະ. ຂັບລົດມັນເອົາໃຈໃສ່ຄືຫຍັງເດ້ຕອນຝຶກເນາະ. ສະຕາດແບບນີ້ ອັນນີ້ຄາດ ອັນນີ້ຄັນເລັ່ງ ອັນນີ້ເບກ ລ້ຽວຊ້າຍລ້ຽວຂວາ ອັນນີ້ໄຟລ້ຽວຊ້າຍ ໄຟລ້ຽວຂວາ ອັນນີ້ເຂັມນັ້ນເປັນຈັ່ງຊັ້ນ ເຂັມນີ້ເປັນຈັ່ງຊີ້ ຕາຈ້ອງໄປທາງໜ້າ ຢ້ານແຕ່ພາດ ແມ່ນບໍ່? ໂອ້ຍ ອັນນີ້ເອີ້ນຝຶກບໍ່? ຄົນຝຶກຂັບລົດເທື່ອແລກ ມອງຊ້າຍມອງຂວາ ແລ້ວກໍຄ່ອຍໄປຊ້າໆເດ້ ແມ່ນບໍ່ລະ? ຊັ້ນແລ້ວ ຖ້າມັນເປັນແລ້ວ ມັນບໍ່ໄດ້ເຫັນວ່າຊິລະວັງຫຍັງເດ້ ປຶງປັງຂຶ້ນປືດໄປໂລດ ແມ່ນບໍ່? ເໝືອນກັນກັບສະມາທິນີ້ແຫຼະ ຖ້າເຮົາເປັນແລ້ວນັ້ນນະ ມັນບໍ່ໄດ້ຫຍັງດອກ ຂອງມັນເປັນປົກກະຕິ. ແລ້ວແມ່ນຄຸຍກັບຄົນມີຄວາມຄິດຢູ່ນີ້ ມັນກໍບໍ່ມີອາລົມຕາມສິ່ງທີ່ຄິດໄປເດ້ ເຂົ້າໃຈບໍ່ນີ້? ເວົ້າວາບໆຢູ່ນີ້ກໍເລີຍ ດຽວກໍດ່າຜູ້ນັ້ນດ່າຜູ້ນີ້ ຊັ້ນແຫຼະ. ເອົາ ສະມາທານ.